ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܘܡ ܓܘ ܡܕܝܢܬܐ ܕܐܘܪܡܝ ܝܘܚ، ܐܬܪܐ ܕܐܝܪܢ، ܓܘ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܚܕܪ̈ܘܢܗ. ܚܕܪ̈ܘܢܗ ܓܘ ܬܢܝܬܐ ܝܥܢܝ ܟܠ ܡܬܘ̈ܬܐ ܕܐܝܬܠܢ. ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܪܒܐ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܦܝܫܠܗ ܡܫܘܬܐܣܐ. ܠܐ ܒܕܐܗܐ ܫܡܐ، ܩܘܡܬ ܒܚܕ ܫܡܐ ܐܚܪܢܐ. ܓܘ ܕܗܘ ܙܒܢܐ ܡܢ ܩܕܡ ܦܠܫܐ ܩܕܡܝܐ ܬܒܝܠܝܐ، ܓܘ ܫܢ̈ܐ ܕ1910 ܘܚܕܟܡܐ ܙܘܕܐ ܘܒܨܘܪܐ، ܓܘ ܐܘܪܡܝ ܡܫܘܬܐܣܠܗܘܢ ܚܕ ܡܘܬܒܐ، ܩܕ ܚܕ ܡܢ ܗܕܡ̈ܗ ܝܗܘܐ ܡܢܚܐ ܣܗܕܐ ܡܪܝ ܬܐܘܡܐ ܥܒܕܘ، ܟܬܒܐ ܒܟܝܪܐ ܘܡܗܝܪܐ ܕܐܘܡܬܐ ܐܬܘܪܝܬܐ. ܟܠ ܐܢܝ ܒܘܩܪ̈ܐ ܘܒܘܩܪ̈ܐ ܐܚܪ̈ܢܐ ܒܬ ܥܒܕܚ ܠܗܘܢ ܡܢ ܡܝܩܪܐ ܣܬܢܠܝ، ܕܝܠܗ ܡܕܒܪܢܐ ܘܬܓܒܪܢܐ ܕܡܘܬܒܐ ܕܐܬܘܪ̈ܝܐ ܐܘܪܡܝ. ܡܝܩܪܐ ܣܬܢܠܝ ܣܝܡܘܢܣ، ܕܪܚ ܫܠܡܐ ܥܠܘܟܘܢ، ܛܥܢܚ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ، ܩܕ ܐܗܐ ܥܕܢܐ ܝܗܒܐ ܠܘܟܘܢ ܩܬܢ ܐܬܚ ܗܡܙܡܚ ܥܡܘܟܘܢ ܒܘܬ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ. ܫܠܡܐ ܥܠܘܟ ܡܝܩܪܐ ܣܬܢܠܝ. ܐܢܐ ܙܐ ܒܕܪܝܢ ܫܠܡܝ ܘܐܝܩܪܝ ܩܐ ܟܠ ܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܓܘ ܬܒܝܠ ܘܒܚܝܐ ܝܢܐ. ܘܗܪ ܗܕܟ ܒܛܥܢܢ ܡܢܬܐ ܡܢܘܟܘܢ ܡܝܩܪܐ ܘܠܘܕܝܐ ܩܕ ܐܗܐ ܟܬܢܘܬܐ ܛܥܝܢܘܬܘܢ ܥܠ ܚܨܘܟܘܢ ܘܡܪܝܘܙܐ ܝܬܘܢ ܚܕܟܡܐ ܚܘܪܙܐ ܐܘܡܬܢܝܐ ܘܫܦܝܪܐ ܩܕ ܟܠ ܒܢܝ̈ ܐܘܡܬܢ ܓܘ ܬܒܝܠ ܩܕ ܒܚܝܐ ܝܢܐ ܗܘܝ ܠܗܘܢ ܚܕ ܝܕܥܬܐ، ܚܕ ܝܘܠܦܢܐ ܘܚܕ ܚܙܘܐ ܥܠ ܟܠ ܫܘܬܐܣ̈ܐ ܕܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܦܝܫܐ ܝܢܐ ܫܘܬܐܣܐ. ܒܛܥܢܢ ܡܢܬܐ ܡܢܘܟܘܢ، ܗܘܝܬܘܢ ܒܣܝܡ̈ܐ، ܠܐ ܫܪܫܝܬܘܢ، ܙܚܡܬ ܓܪܝܫܬܘܢ. ܗܘܝܬܘܢ ܒܣܝܡ̈ܐ ܡܝܩܪܐ ܣܬܢܠܝ، ܐܢܐ ܒܝܕܥܝܐ ܝܘܢ ܩܕ ܐܚܬܘܢ ܐܝܬܠܘܟܘܢ ܠܐܟܐ ܗܘܝܐ ܪܒܐ ܥܒܕܘܬ̈ܐ ܫܦܝܪ̈ܐ، ܡܢ ܩܕܡ ܡܢܘܟܘܢ ܙܐ ܦܠܝܚܐ ܝܢܐ، ܐܢ ܒܫܢ̈ܐ ܝܠܗ ܡܘܬܒܐ ܕܐܬܘܪ̈ܝܐ ܘܐܘܪܡܝ ܗܘܝܐ ܠܫܠܫܢܐ ܗܪ ܓܘ ܕܐܗܐ ܒܝܬܐ ܕܐܕܝܘܡ ܝܬܝܒܐ ܝܘܚ. ܪܒܐ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܐܝܬ ܗܘܐ ܠܢ ܪܒܐ ܐܢܫ̈ܐ ܝܠܝܦ̈ܐ ܩܕ ܗܘܝܐ ܝܢܐ ܓܘ ܡܘܬܒܐ، ܡܐܟ ܪܒܝ ܝܘܠܝܘܣ ܦܛܪܘܣ ܓܘܠܦܫܝܢ ܘܦܪ̈ܨܘܦܐ ܐܚܪ̈ܢܐ ܐܚܪ̈ܢܐ ܦܠܝܚܐ ܝܢܐ ܠܐܟܐ. ܗܠ ܐܕܝܘܡ ܡܘܛܝܐ ܝܠܗ ܠܐܟܐ ܥܠ ܚܡܐ ܕܝܘܟܘܢ ܡܫܬܐܠܢܘܬܐ ܕܐܗܐ ܡܘܬܒܐ. ܡܝܩܪܐ ܣܬܢܠܝ، ܡܢ ܩܕܡ ܕܐܙܠܚ ܚܙܚ ܟܡܐ ܐܬܘܪ̈ܝܐ ܐܝܬܠܢ ܠܐܟܐ ܓܘ ܐܘܪܡܝ، ܡܘ ܥܒܕܐ ܝܬܘܢ ܐܚܬܘܢ، ܟܐ ܗܘܝܐ ܚܕ ܡܘܕܥܢܘܬܐ ܟܪܝܬܐ ܝܗܒܝܬܘܢ ܒܘܬ ܫܬܐܣܬܐ، ܒܘܬ ܒܢܝܬܐ ܕܐܗܐ ܡܘܬܒܐ ܕܐܟܝ ܗܘܐ ܠܗ ܘܡܐܝܟܐ ܫܘܪܐ ܠܗ. ܗܝ، ܥܕܢܐ ܕܐܟܝ ܕܦܘܩܕ ܠܘܟܘܢ، ܥܕܢܐ ܕܢܝܚܐ ܡܪܝ ܬܐܘܡܐ ܥܒܕܘ، ܗܝ ܥܕܢܬܐ ܡܢ ܩܕܡ ܦܠܫܐ ܩܕܡܝܐ ܝܗܘܐ، ܘܐܗܐ ܐܢܢܩܝܘܬܐ ܚܙܝܐ ܠܗ ܐܗܐ ܦܪܨܘܦܐ، ܐܗܐ ܣܗܕܢ ܡܘܚܒܐ، ܩܕ ܗܘܝ ܠܢ ܚܕ ܫܘܬܐܣܐ، ܐܗܐ ܫܘܬܐܣܐ ܥܡܨ ܡܪܝܙ ܠܗܘܢ ܫܘܠܢ̈ܐ ܘܦܘܠܚܢ̈ܐ ܐܘܡܬܢܝ̈ܐ ܓܘ ܐܬܪܐ ܕܐܝܪܢ ܘܡܕܝܢܬܐ ܕܐܘܪܡܝ. ܗܝ ܥܕܢܐ ܐܬܘܪܝܘܬܐ ܒܘܫ ܙܘܕܐ ܓܘ ܐܘܪܡܝ ܝܗܘܐ، ܘܚܕ نفوس ܪܒܐ ܓܘܪܬܐ ܐܝܬ ܗܘܐ ܠܢ ܓܘ ܐܘܪܡܝ. ܚܕ ܡܢܝܢܐ. ܡܢܝܢܐ ܪܒܐ ܓܘܪܬܐ ܐܝܬ ܗܘܐ ܠܢ ܓܘ ܐܘܪܡܝ، ܘܐܝ ܥܠܬܐ ܗܘܐ ܠܗ ܩܕ ܐܬܝ ܓܡܥܝ ܚܕܟܡܐ ܦܪ̈ܨܘܦܐ ܓܘܡܥ ܠܗܘܢ ܘܫܘܬܐܣ ܠܗܘܢ ܐܗܐ ܡܘܬܒܐ، ܘܗܪ ܗܕܟ ܡܢ ܬܡܐ ܠܒܬܪ ܗܘܐ ܠܗ ܦܘܠܚܢܐ ܗܠ ܥܕܢܐ ܕܫܢܬܐ ܕ1970. 1970 ܐܬܐ ܠܗ ܦܘܩܕܢܐ ܩܕ ܐܢܝ ܓܪܓ ܗܘܝ ܢܡܘܣܝ̈ܐ، ܝܥܢܝ ܥܒܪܝ ܬܚܘܬ ܬܓܒܪܬܐ ܕܩܢܘܢܐ ܘܗܘܐ ܠܗܘܢ ܚܕ ܪܘܫܡܝܬܐ ܗܘܐ ܠܗܘܢ. ܐܝܢ ܝܠܗ ܓܘ ܫܘܪܝܐ ܘܒܘܫ ܩܕܡܝܐ ܫܘܬܐܣܐ ܕܩܕ ܦܝܫ ܠܗ ܫܘܬܐܣܐ ܒܕܐܗܐ ܦܨܠܐ، ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܝܗܘܐ ܒܡܢܝܢܐ ܕܚܕ، ܠܐܟܐ ܓܘ إدارة ܣܒܬܐ ܕܠܐܟܐ ܦܝܫ ܠܗ ܫܘܬܐܣܐ ܘܗܘܐ ܠܗ ܚܕ ܡܘܬܒܐ ܩܢܘܢܝܐ، ܡܪܐ ܕܚܕ ܦܣܣܐ ܐܬܪܢܝܐ، ܘܗܪ ܗܕܟ ܡܢ ܬܡܐ ܠܒܬܪ ܫܘܪܝܐ ܝܠܗ ܦܘܠܚܢܐ ܒܕܐܗܐ ܦܨܠܐ. ܡܢ ܒܬܪ ܩܘܝܡܐ ܕܐܬܪܐ، ܐܚܢܢ ܗܘܐ ܠܢ ܚܕܟܡܐ ܦܘܠܚܢ̈ܐ، ܚܕܟܡܐ ܫܘܚܠܦ̈ܐ ܓܘ ܦܨܠܐ ܕܩܢܘܢܐ ܘܦܨܠܐ ܕܢܡܘܣܐ ܕܩܕ ܐܝܬ ܗܘܐ ܠܗ ܐܬܪܐ، ܫܘܚܠܦ̈ܐ ܐܬܐ ܠܗܘܢ ܥܠܘܗ. ܘܡܢ ܒܬܪ ܗܕܐ ܐܚܢܢ ܐܝܟ ܓܘ ܫܘܪܝܐ ܗܝ ܥܕܢܬܐ ܕܩܕ انقلاب ܗܘܐ ܠܗ، ܝܥܢܝ ܩܘܝܡܐ ܗܘܐ ܠܗ، ܫܘܚܠܦܐ ܗܘܐ ܠܗ ܓܘ ܐܬܪܐ، ܝܗܘܐ ܬܓܒܪܢܐ ܡܝܩܪܐ ܝܘܠܝܘܣ ܓܘܠܦܫܝܢ، ܕܡܙܕ ܠܐܟܐ ܫܕܘܪܘܢ ܫܠܡܝ ܩܬܘ، ܘܕܘܟܘ ܒܛܠܬܐ ܝܠܗ، ܐܕܝܐ ܝܠܗ ܒܕܪ ܡܢ ܐܬܪܐ. ܡܢ ܒܬܪ ܗܕܐ ܗܘ ܡܘܬܒܐ ܩܕܡܝܐ ܩܕ ܦܝܫܠܗ ܫܘܬܐܣܐ ܓܘ، ܡܢ ܒܬܪ ܩܘܝܡܐ، ܒܬܓܒܪܢܘܬܐ ܕܪܒܝ ܣܪܓܘܢ ܣܘܠܝܡܢ ܝܗܘܐ، ܩܕ ܐܢܐ ܝܘܢ ܗܘܐ ܩܐ ܓܗܐ ܩܕܡܝܬܐ ܦܝܫܠܝ ܦܪܝܫܐ ܓܘ ܕܗܘ ܡܘܬܒܐ. ܒܬܪ ܐܪܒܥܐ ܫܢ̈ܐ ܘܚܡܫܐ ܫܢ̈ܐ ܡܢ ܒܬܪ ܗܕܐ، ܡܘܬܒܐ ܗܘܐ ܠܗ ܠܦܪܫܝܬܐ، ܬܓܒܪܢܐ ܗܘܐ ܠܗ ܡܝܩܪܐ ܓܢܣܘܢ ܒܕܠ، ܐܪܕܚܠܐ ܓܢܣܘܢ ܒܕܠ، ܩܕ ܡܢ ܒܬܪ ܗܕܐ ܫܩܝܠܐ ܠܗ ܚܠܦ ܬܓܒܪܢܘܬܐ ܘܩܕ ܝܗܘܐ ܡܝܩܪܐ ܒܝܬܣܝܢ، ܣܪܓܘܢ ܒܝܬܣܝܢ، ܐܘܢ ܫܩܝܠܐ ܠܗ ܬܓܒܪܢܘܬܐ ܘܡܬܚܐ ܕ11 ܫܢ̈ܐ ܗܘܐ ܠܗ ܬܓܒܪܢܐ ܕܡܘܬܒܐ ܘܡܘܬܒܐ ܡܘܛܪܐ، ܘܪܒܐ ܥܒܕܘܬ̈ܐ ܫܦܝܪ̈ܐ ܗܘܐ ܠܗܘܢ ܓܘ ܕܗܘ ܡܘܬܒܐ، ܩܕ ܐܕܝܘܡ ܗܪ ܐܗܐ ܒܢܝܢܐ ܕܚܙܝܬܘܢ ܝܐ ܒܚܙܝܐ ܝܬܘܢ، ܚܕ ܡܢ ܕܐܢܝ ܥܒܕܘܬ̈ܐ ܫܦܝܪ̈ܐ ܕܐܗܐ ܡܘܬܒܐ ܝܗܘܐ. ܡܢ ܒܬܪ ܗܕܐ، ܦܪܫܝܬܐ ܗܘܐ ܠܗܘܢ ܡܢܕܪܫ، ܡܝܩܪܐ ܓܝܘܪܓܝܣ ܥܝܣܚܢܝ ܗܘܐ ܠܗ ܬܓܒܪܢܐ. ܩܘܪܒܐ ܠܐܪܒܥܐ ܫܢ̈ܐ ܗܠ ܚܡܫܐ ܫܢ̈ܐ ܡܝܩܪܐ ܓܝܘܪܓܝܣ ܥܝܣܚܢܝ ܝܗܘܐ، ܡܢ ܒܬܪ ܗܕܐ ܡܝܩܪܐ ܠܝܒܝ ܣܝܕ ܣܢܓܪܝ ܝܗܘܐ، ܩܕ ܐܘܢ ܕܐ ܩܘܪܒܐ ܠܐܪܒܥܐ ܚܡܫܐ ܫܢ̈ܐ ܝܗܘܐ. ܡܢ ܒܬܪ ܗܕܐ ܡܛܝܬܐ ܝܠܗ ܩܐ ܕܝܝ ܐܝܟ ܬܓܒܪܢܐ ܘܡܗܕܝܢܐ ܕܐܗܐ ܡܘܬܒܐ. ܘܐܗܐ ܡܘܬܒܐ ܫܘܬܐܣܐ ܝܠܗ ܒܬܫܥܐ ܓܢܬ̈ܐ ܐܨܠܝ̈ܐ، ܝܥܢܝ ܐܝܟ ܚܕ ܫܘܬܐܣܐ ܝܠܗ، ܠܐ ܝܠܗ ܐܚܟܝ ܒܚܕ ܦܪܨܘܦܐ، ܒܠܟܐ ܬܫܥܐ ܦܪ̈ܨܘܦܐ ܗܘܝܐ ܝܠܗ ܓܡܥܬܐ، ܒܬܝܒܐ ܝܢܐ، ܗܡܙܘܡܐ ܝܢܐ، ܬܚܡܘܢܐ ܝܢܐ، ܩܛܥܬܐ ܗܘܝܐ ܝܠܗ، ܡܢ ܒܬܪ ܩܛܥܬܐ ܗܘܝܐ ܝܠܗ، ܐܗܐ ܡܫܬܐܠܢܘܬܐ ܒܕܪܐ ܝܠܗ ܠܬܓܒܪܢܐ ܕܡܘܬܒܐ ܩܕ ܗܝ ܩܛܥܬܐ ܢܒܠ ܠܗ ܠܩܕܡܐ. ܐܚܢܢ ܓܘ ܐܘܪܡܝ ܒܘܫ ܚܕ ܕܘܟܐ ܪܒܐ ܫܦܝܪܐ ܓܘ ܫܘܠܛܢܐ، ܐܢܐ ܡܫܟܚܚ ܘܗܘܝ ܠܢ ܬܦܩܝܬ̈ܐ ܪܒܐ ܩܘܪܒܐ، ܝܥܢܝ ܗܘܝܐ ܝܠܗ ܬܦܩܝܬ̈ܐ ܪܒܐ ܩܘܪܒܐ ܥܡ ܡܫܬܐܠܢ̈ܐ ܕܐܬܪܐ ܘܡܫܬܐܠܢ̈ܐ ܕܐܗܐ ܡܕܝܢܬܐ ܩܕ ܐܚܢܢ ܠܐܟܐ ܝܘܚ. ܘܟܠ ܚܕ ܟܬܪܐ ܕܩܕ ܒܢܝ̈ ܐܘܡܬܢ ܡܘܚܒ̈ܐ ܓܘ ܡܕܝܢܬܐ ܘܚܕܪ̈ܘܢܗ، ܝܥܢܝ ܡܬܘܬ̈ܐ ܕܚܕܪ̈ܘܢܗ ܗܘܝܐ ܝܠܗ، ܐܚܢܢ ܡܢ ܡܫܬܐܠܢ̈ܐ ܒܬܝܒܚ، ܗܡܙܘܡܚ ܘܓܪܘܒܚ ܩܕ ܐܢܝ ܒܚܕ ܦܨܠܐ ܟܬܪܐ ܫܪܚ ܠܗ ܘܢܒܠܚ ܠܗ ܠܩܕܡܐ. ܗܠܒܬ ܚܕ ܩܘܪܒܝܘܬܐ ܪܒܐ ܨܦܝܝ ܐܝܬܠܢ ܡܢ ܩܝܘܡܢ ܡܘܚܒܐ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܩܕ ܡܬܚܐ ܕܐܢܝ 14 ܫܢ̈ܐ، ܝܥܢܝ ܐܪܒܥܐ ܕܘܪ̈ܐ ܝܠܗ ܩܕ ܓܘ ܡܓܠܣ ܝܠܗ، ܘܪܒܐ ܗܝܪܢܐ ܘܣܢܕܢܐ ܗܘܝܐ ܝܠܗ ܩܐ ܡܘܬܒܐ، ܩܐ ܡܘܬܒܐ ܕܟܠܗ ܕܐܝܪܢ، ܠܐ ܒܬܦܘܬ. ܐܚܢܢ ܛܥܢܬܐ ܕܡܢܬܐ ܐܝܬܠܢ ܡܢܗ ܩܕ ܡܓܕ ܪܒܐ ܙܚܡܬ ܒܓܪܫܐ ܝܠܗ، ܪܒܐ ܟܠܘܫܐ ܝܠܗ، ܪܒܐ ܓܪܘܒܐ ܝܠܗ ܡܢܗ ܐܬܝܬܐ ܩܝܡܬܐ ܗܘܝܐ ܠܗ ܘܗܡܙܡܬܐ ܗܘܝܐ ܠܗ ܘܩܐ ܫܪܝܬܐ ܕܟܬܪܢ ܗܝܪܢܐ ܘܣܢܕܢܐ ܪܒܐ ܗܘܝܐ ܝܠܗ. ܡܝܩܪܐ ܣܬܢܠܝ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܡܘܕܥܢܘܬܐ ܟܪܝܬܐ ܘܓܕܝܡܬܐ ܕܝܗܒܐ ܠܘܟܘܢ ܒܘܬ ܫܘܬܐܣܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܚܕܪ̈ܘܢܗ. ܐܚܬܘܢ ܓܘ ܡܘܬܒܐ ܡܘܕܝ ܦܘܐ ܐܝܬܠܘܟܘܢ، ܡܠܦܬܐ، ܡܪܕܘܬܐ، ܠܫܢܐ، ܐܬܠܝܛܘܬܐ؟ ܒܝܕܥܝܐ ܝܘܢ ܐܢ ܐܝܬܢ ܓܢܘܟܘܢ ܚܕ ܦܘܫܩܐ ܗܠ ܒܘܬ ܕܐܢܝ ܚܘܦܛ̈ܐ، ܒܘܬ ܕܐܢܝ ܣܘܥܪ̈ܢܐ ܕܐܝܬܠܘܟܘܢ ܠܐܟܐ. ܗܠܒܬ ܡܘܬܒܐ ܦܘܠܚܢܗ ܝܠܗ، ܝܥܢܝ ܡܘܬܒܐ ܚܕ ܫܘܬܐܣܐ ܝܠܗ ܩܕ ܦܘܠܚܢܗ ܝܠܗ ܫܘܬܦܝܐ. ܝܥܢܝ ܘܐܘܡܬܢܝܐ. ܐܘܡܬܢܝܐ. ܘܠܐ ܦܘܠܚܢܐ ܦܘܠܝܛܝܩܝܐ. ܐܗܐ ܓܘ ܢܡܘܣܐ ܕܡܘܬܒܐ ܕܐ ܦܝܫܬܐ ܝܠܗ ܡܘܢܗܪܬܐ، ܕܐܢ ܩܢܘܢܐ ܕܡܘܬܒܐ ܦܝܫܬܐ ܝܠܗ ܡܘܢܗܪܬܐ ܩܕ ܡܘܬܒܐ ܠܐ ܝܠܗ ܦܘܠܝܛܝܩܝܐ، ܐܠܐ ܝܠܗ ܦܘܠܚܢܐ ܫܘܬܦܝܐ ܘܐܘܡܬܢܝܐ ܘܡܪܕܘܬܢܝܐ. ܐܚܢܢ ܦܘܬ ܩܕ ܐܝܬܠܢ ܝܢ ܦܘܠܚܢܐ ܕܩܕ ܒܥܝܐ ܝܠܗ ܡܘܬܒܐ ܓܘ ܕܗܝ ܟܪܟܘܒܐ ܕܩܕ ܐܝܬܠܗ، ܒܘܫ ܙܘܕܐ ܦܘܠܚܢܗ ܡܪܕܘܬܢܝܐ ܝܢܐ ܘܐܬܠܝܛܢܝܐ ܝܢܐ. ܦܘܠܚܢܢ ܐܬܠܝܛܢܝܐ، ܚܘܒ، ܐܚܢܢ ܐܝܬܠܢ ܠܐܟܐ ܚܕ باشگاه ܝܐ ܒܝܬ ܐܬܠܝܛܐ ܩܕ ܪܒܐ ܝܠܗ ܥܒܘܕܬܐ، ܨܦܝܝ ܦܘܠܚܢܐ ܝܠܗ ܘܫܘܠܢ̈ܐ ܪܒܐ ܓܘܪ̈ܐ ܘܫܦܝܪ̈ܐ ܘܡܚܙܝܬܐ ܪܒܐ ܫܦܝܪܬܐ ܐܝܬܠܗ ܒܝܬܐ. ܐܚܢܢ ܓܘ ܡܬܚܐ ܕܐܢܐ 14 ܫܢ̈ܐ، ܛܠܝܬܐ، ܚܕ ܛܠܝܬܐ ܕܪܒܐ ܓܘܪܐ ܩܕ ܒܫܡܐ ܕܬܡܘܙ ܦܝܫܐ ܝܢܐ ܕܒܝܩܐ ܓܘ ܡܕܝܢܬܐ ܕܐܘܪܡܝ، ܒܗܝܪܬܐ ܕܡܘܬܒܐ ܘܒܫܩܐ، ܝܐ ܒܝܬ ܐܬܠܝܛܐ. ܐܝܐ ܝܠܗ ܩܕ ܐܚܢܢ ܟܠ ܫܢܬܐ ܐܢܝ ܛܠܝܬ̈ܐ ܠܐܟܐ ܗܘܝܐ ܝܢܐ ܘܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܐܚܢܢ ܟܐ ܙܕܥܚ ܡܢ ܟܠܗ ܐܬܪ̈ܘܬܐ ܕܕܘܢܝܐ ܩܕ ܐܝܬܠܢ ܐܬܘܪ̈ܝܐ ܬܡܐ. ܐܬܘܪ̈ܝܐ. ܗܐ، ܩܕ ܐܬܘܪ̈ܝܐ ܒܚܝܐ. ܐܝܡ ܐܬܪ̈ܘܬܐ. ܐܚܢܢ، ܐܢܐ ܒܝܕܥܝܐ، ܗܐ، ܗܠܒܬ ܒܥܝܢ ܬܢܝܢ، ܐܚܢܢ ܣܝܥܬܢ ܩܕ ܟܠ ܐܬܪ̈ܘܬܐ ܩܕ ܐܬܘܪ̈ܝܐ ܒܚܝܐ ܝܢܐ ܐܝܟ ܐܘܣܬܪܠܝܐ، ܐܝܟ ܝܘܪܘܦ، ܡܕܝܢܬ̈ܐ ܕܝܘܪܘܦ، ܐܝܟ ܪܘܣܝܐ، ܐܝܟ ܐܪܡܢܝܐ، ܓܘܪܓܝܐ، ܘܐܬܪܐ ܕܐܒܗ̈ܬܢ، ܥܝܪܩ، ܣܘܪܝܐ، ܘܠܘܒܢܢ. ܓܘ ܩܕ ܟܠܗ ܐܚܢܢ ܐܗܐ ܣܝܥܬܢ ܫܕܪܚ ܠܗ. ܐܝܢܐ ܥܠ ܡܨܥܝܐ ܓܘܪܐ، ܥܠ ܡܨܥܝܐ ܓܘܪܐ، ܐܢ ܕܝܢܐ ܡܛܝܐ ܒܫܘܪܐ ܝܢܐ، ܗܘܝ ܠܗܘܢ ܛܠܢ̈ܐ ܟܐܬܝ، ܐܝܢܐ ܒܘܫ ܙܘܕܐ ܐܚܢܢ ܩܕ ܟܠ ܫܢܬܐ ܫܪܟܢܐ ܗܘܝܐ ܝܢܐ، ܝܠܗ ܐܬܪܐ ܕܐܒܗ̈ܬܢ، ܥܝܪܩ، ܣܘܪܝܐ ܟܐ ܚܕ ܫܢܬܐ ܐܬܐ ܠܗ ܡܢ ܒܬܪ ܗܕܐ ܐܢܝ ܩܘܡܝܬ̈ܐ ܩܕ ܢܦܠ ܠܗܘܢ ܓܘܘܟܘܢ، ܠܐ ܝܢܐ ܒܫܘܪܐ ܘܠܐ ܝܢܐ ܡܨܝܐ ܐܬܝ. ܐܝܢܐ ܐܪܡܢܝܐ ܟܐ ܐܬܝܐ، ܓܘܪܓܝܐ ܟܐ ܐܬܝܐ، ܪܘܣܝܐ ܫܘܪܟܬܐ ܝܠܗ، ܚܕ ܝܐ ܬܪܝ ܕܘܪ̈ܐ ܫܘܪܟܬܐ ܝܠܗ. ܡܢ ܕܢܡܪܟ ܐܬܝܐ ܗܘܐ ܩܐ ܚܙܝܬܐ ܘܐܬܐ ܠܗܘܢ ܓܘܫܩ ܠܗܘܢ ܘܦܘܟܪ ܠܗܘܢ ܚܫ ܠܗܘܢ، ܐܝܢܐ ܐܝܬܠܢ ܗܝܒܝ ܘܣܦܪܬܐ ܩܕ ܗܬܡܢ ܗܘܝ ܫܪܟܢܐ ܡܢܢ. ܐܝܬܪ ܥܠ ܡܕܝܢܬ̈ܐ ܕܓܢܘܗ ܐܬܪܐ، ܐܝܟ ܬܗܪܢ، ܐܝܟ ܟܪܓ، ܐܚܘܙ، ܐܢܝ ܫܪܘܟܐ ܝܢܐ ܘܚܕ ܡܕܝܢܬ̈ܐ ܕܩܕ ܐܬܘܪ̈ܝܐ ܒܚܝܐ ܝܢܐ، ܗܐ، ܡܕܝܢܬ̈ܐ ܕܩܕ ܐܬܘܪ̈ܝܐ ܒܚܝܐ ܝܢܐ ܓܘܗ. ܟܘܢ ܐܢܝ ܛܠܝܬ̈ܐ ܕܐܬܘܪ̈ܝܐ ܝܢܐ، ܝܢ ܛܠܝܬ̈ܐ ܕܡܠܬ ܕܓܢܢ ܝܠܗ، ܓܘܢܝܐ ܝܢܐ، ܐܝܢܐ ܐܝܬܠܢ ܚܕ ܡܚܙܝܬܐ ܪܒܐ ܫܦܝܪܬܐ ܘܡܫܬܐܠܢ̈ܐ ܟܐ ܙܕܥܚ ܠܗܘܢ، ܡܫܬܐܠܢ̈ܐ ܕܡܕܝܢܬܐ ܘܐܬܪܐ، ܟܐ ܐܬܝ ܩܐ ܝܘܡܐ ܕܦܘܬܚܐ ܟܐ ܐܬܝܢܝ ܘܟܐ ܚܙܝܢܝ ܘܦܣܣܐ ܟܐ ܝܗܒܝ ܠܢ، ܗܝܪܬܐ ܟܐ ܝܗܒܝ ܠܢ، ܘܟܡܐ ܗܝܪܬܐ ܟܐ ܝܗܒܝ ܠܢ، ܗܝܪܬܐ ܙܘܙܢܝܬܐ ܟܐ ܝܗܒܝ ܠܢ، ܩܕ ܐܚܢܢ ܐܢܝ ܛܠܝܬ̈ܐ ܕܒܩܚ ܠܗܘܢ. ܗܐ، ܡܪܝܙܚ ܠܗܘܢ. ܡܢ ܒܬܪ ܗܕܐ ܗܪ ܐܗܐ ܒܝܬ ܐܬܠܝܛܐ، ܟܠ ܐܬܠܝܛܐ ܕܝܢ ܐܕܝܐ ܠܐܟܐ، ܗܪ ܐܝܬܠܢ ܠܐܟܐ ܓܘ ܡܘܬܒܐ ܓܢܗ، ܒܕܘܟܐ ܕܛܠܬܐ. ܗܡ ܫܩܠܚ ܦܝܠܡܐ ܕܘܟܐ ܕܛܠܬܐ ܐܝܬܠܢ، ܗܡ ܐܘܢܐ ܓܘܝܐ ܐܝܬܠܢ، ܗܡ ܒܕܪ ܐܝܬܠܢ، ܕܘܟܐ ܕܬܢܝܣ ܐܝܬܠܢ. ܟܐ ܐܬܝ ܪܒܐ ܨܦܝܝ ܟܐ ܛܠܝ ܘܪܒܐ ܪܒܐ ܥܒܘܕܘܬܐ ܐܝܬܠܗ ܐܢܐ ܒܝܬ ܐܬܠܝܛܐ ܩܐ ܦܘܠܚܢ̈ܐ ܐܬܠܝܛܢܝ̈ܐ. ܐܝܬܠܢ ܚܕ team، ܝܐ ܗܕܟܐ ܬܢܘܟܘܢ، ܚܕ ܓܘܕܐ football، ܩܕ ܐܘܢ ܓܘ ܡܕܝܢܬܐ، ܓܘ ܠܝܓ ܛܘܠ، ܠܝܓ ܒܪܬܪ ܛܘܠ. ܘܟܐ ܡܨܢ ܬܢܢ ܩܕ ܒܝܬ ܐܬܠܝܛܢ ܪܒܐ ܡܢܬܝܢܬܐ ܝܠܗ ܓܘ ܦܐܘܐ ܕܦܘܠܚܢ̈ܐ ܘܥܒܘܕܘܬܐ. ܗܪ ܗܕܐ ܦܐܘܐ ܡܪܕܘܬܢܝܐ ܩܕ ܐܝܬܠܢ. ܡܝܩܪܐ ܣܬܢܠܝ، ܡܢ ܩܕܡ ܕܐܙܠܚ ܠܦܐܘܐ ܡܪܕܘܬܢܝܐ، ܢܝܫܐ ܡܢ ܓܡܥܬܐ ܕܐܢܝ ܐܬܘܪ̈ܝܐ، ܝܠ̈ܐ ܘܒܢܬ̈ܐ ܡܢ ܐܬܪ̈ܘܬܐ ܡܝܬܝܐ ܠܐܟܐ ܓܘ ܕܐܢܝ ܥܣܩܘܬ̈ܐ ܕܐܝܬ، ܡܘܕܝ ܝܠܗ؟ ܚܘܒ، ܗܠܒܬ ܢܝܫܐ ܐܗܐ ܝܠܗ ܩܕ ܐܝ ܩܕܡܝܬܐ ܗܕܟܐ ܒܥܝܢ ܬܢܝܢ، ܟܘܢ ܡܕܝܢܬܐ ܕܐܘܪܡܝ ܝܠܗ ܝܡܐ ܕܐܬܘܪܝܘܬܐ، ܐܢܐ ܟܐ ܬܢܢ، ܝܥܢܝ ܗܕܟܐ ܟܐ ܬܢܚ ܠܗ. ܟܘܢ ܗܡ ܝܡܐ ܕܡܪܕܘܬܐ ܝܠܗ، ܗܡ ܝܡܐ ܕܐܬܘܪܝܘܬܐ ܝܠܗ، ܩܕ ܐܬܘܪ̈ܝܐ ܡܐܟܐ ܐܬܝܐ ܝܢܐ ܘܒܙܝܩܐ ܝܢܐ ܓܘ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܐܗܐ ܥܠܬܐ ܝܠܗ ܩܕ، ܥܠܬܐ ܐܨܠܝܬܐ ܝܠܗ ܩܕ ܐܚܢܢ ܡܬܘܝܐ ܝܘܚ ܓܘ ܐܘܪܡܝ ܥܠ ܕܗܝ ܥܠܬܐ ܝܠܗ. ܐܝܢܐ ܢܝܫܐ ܐܨܠܝܐ ܐܗܐ ܝܠܗ ܩܕ ܐܚܢܢ ܗܘܝ ܠܢ ܚܙܝܬܐ ܡܘܝܕܠܐ، ܬܦܩܬܐ ܡܘܝܕܠܐ، ܘܚܕ ܐܣܘܪܐ ܗܘܝ ܠܢ ܩܐ ܩܪܒܢܬܐ ܠܐܘܝܕܠܐ ܘܚܝܕܬܐ ܡܘܝܕܠܐ ܘܢܒܠܬܐ ܕܚܕ ܕܟܪܐ ܫܦܝܪܐ ܡܢ ܐܘܝܕܠܐ ܓܘ، ܡܢ ܐܬܪ̈ܘܬܐ ܕܩܕ ܒܐܬܝܐ ܝܢܐ، ܚܘܒ ܐܕܝܐ ܡܢ ܐܬܪܐ ܕܐܒܗ̈ܬܢ ܒܐܬܝܐ ܝܢܐ ܠܐܟܐ ܒܬܝܒܐ ܝܢܐ ܓܘ ܕܗܝ ܡܬܚܐ. ܐܚܢܢ ܐܝܬܠܢ ܦܘܠܚܢ̈ܐ ܡܪܕܘܬܢܝ̈ܐ، ܐܝܬܠܢ ܦܘܠܚܢ̈ܐ ܣܦܪ̈ܝܐ. ܒܐܬܝܐ ܝܢܐ ܡܢܝܗܝ ܚܕܟܡܐ ܐܢܫ̈ܐ ܩܕ ܓܘ ܦܐܘܐ ܕܡܪܕܘܬܐ، ܓܘ ܦܐܘܐ ܕܣܦܪܝܘܬܐ ܐܝܬܠܗܘܢ ܡܗܝܪܘܬܐ، ܘܒܐܬܝܐ ܝܢܐ ܒܬܝܒܐ ܝܢܐ ܠܐܟܐ ܘܡܘܝܕܠܐ ܗܡܙܡܝܬ̈ܐ ܗܘܝܐ ܝܢܐ، ܬܦܩܝܬ̈ܐ ܗܘܝܐ ܝܢܐ، ܚܪܬܐ، ܡܢ ܒܝ ܚܪܬܐ، ܐܢܝ ܬܦܩܝܬ̈ܐ ܡܙܝܘܕܐ ܝܢܐ ܘܗܘܝܐ ܝܢܐ ܚܕܐ ܥܠܬܐ ܩܕ ܡܘܝܕܠܐ ܚܕܐ ܝܗܒܠܬܐ ܫܩܠܬܐ ܗܘܝ ܠܢ ܓܘ ܕܘܢܝܐ. ܝܕܥܬܐ ܕܐܘܝܕܠܐ ܗܘܝܐ ܝܠܗ، ܚܙܝܬܐ ܕܐܘܝܕܠܐ ܗܘܝܐ ܝܠܗ ܘܦܪܡܝܬܐ ܕܐܘܝܕܠܐ ܗܘܝܐ ܝܠܗ. ܣܒܒ ܟܡܐ ܕܪܚܩܚ ܡܘܝܕܠܐ ܠܐ ܝܘܚ ܒܝܕܥܝܐ. ܐܚܢܢ ܐܝܬܠܢ ܪܒܐ ܦܐܘܐ ܩܕ ܝܢܐ ܦܪܝܫܐ ܡܢ ܡܘܬܒܐ، ܝܥܢܝ ܡܢ ܡܘܬܒܐ ܝܢܐ، ܐܝܢܐ ܓܘ ܦܐܘܐ ܦܪܝܫܐ ܦܪܝܫܐ، ܦܘܠܚܢ̈ܐ ܦܪܝܫܐ ܐܝܬܠܗܘܢ. ܐܝܬܠܢ ܣܝܥܬܐ ܕܡܪ̈ܬܐ، ܩܕ ܐܗܐ ܣܝܥܬܐ ܕܡܪ̈ܬܐ ܪܒܐ ܗܝܪܢܬܐ ܝܠܗ ܓܘ ܦܐܘܐ ܕܬܦܩܬܐ ܒܡܪ̈ܬܢ ܩܕ ܐܝܬܠܢ ܢܩܒ̈ܢ، ܒܢܬ̈ܢ، ܝܡܬ̈ܢ، ܐܝܬܠܗܘܢ ܚܕܟܡܐ ܚܘܪܙܐ ܪܒܐ ܫܦܝܪܐ، ܩܕ ܓܘ ܡܬܚܐ ܕܫܢܬܐ ܐܟܐ، ܕܐܬܚܐ ܟܡܐ ܡܨܢ ܬܢܢ ܝܘܡܐ ܕܝܡܬ̈ܐ، ܗܘܝܐ ܝܠܗ ܒܙܪ ܩܐ ܥܕܢܬܐ ܕܝܘܡܢ̈ܐ ܕܥܐܕܐ، ܥܐܕܐ ܙܥܘܪܐ، ܥܐܕܐ ܓܘܪܐ، ܠܐܟܐ ܩܐ ܩܘܝܡܐ ܩܕ ܐܚܢܢ ܒܕܒܩܐ ܚܕ ܙܘܝܚܐ، ܩܕ ܡܫܬܐܠܢ̈ܐ ܕܐܬܪܢ، ܡܫܬܐܠܢ̈ܐ ܕܡܕܝܢܬܐ ܒܬ ܫܕܐ ܗܘܐ ܓܘ ܕܗܘ ܙܘܝܚܐ. ܗܘܝܐ ܝܠܗ ܚܕ ܚܙܘܐ، ܚܕ ܡܚܙܝܬܐ، ܐܝܟ ܢܡܝܫܩܐ، ܡܢ ܫܘܠܢ̈ܐ ܕܐܝܕܐ ܕܢܩܒ̈ܐ، ܝܥܢܝ ܐܝܕܐ ܩܕ ܒܐܝܕܐ ܣܩܝܪܐ ܝܢܐ، ܒܐܝܕܐ ܦܠܝܚܐ ܝܢܐ، ܗܝ، ܡܝܐ ܝܢܐ ܡܬܘܝܐ ܝܢܐ ܩܐ ܡܚܙܝܬܐ ܪܒܐ ܝܠܗ ܡܪ ܕܩܪܢܬܐ ܘܡܪ ܟܪ. ܒܘܫ ܙܘܕܐ ܐܢ ܡܫܬܐܠܢ̈ܐ ܩܕ ܒܐܬܝܐ ܝܢܐ، ܒܚܙܝܐ ܝܢܐ، ܪܒܐ ܡܚܘܒܐ ܝܢܐ، ܪܒܐ، ܝܥܢܝ ܥܓܘܒܐ ܝܢܐ ܒܦܘܠܚܢ̈ܐ ܕܢܩܒ̈ܢ ܩܕ ܝܢܐ. ܐܚܢܢ ܚܕܐ ܐܘܡܬܐ ܙܥܘܪܬܐ ܠܐܟܐ ܩܕ ܐܢܝ ܫܘܠܢ̈ܐ ܫܦܝܪ̈ܐ ܗܘܝ. ܫܘܠܢ̈ܐ ܕܡܓܕ ܗܘܝܐ ܝܠܗ ܡܚܙܝܬܐ ܐܝܟ festival ܕܚܘܪܓܐ ܕܐܒܗܬܢ قديمي. ܐܝܬܪ ܒܕܐܗܐ ܦܨܠܐ ܦܘܠܚܢܐ ܐܝܬܠܗܘܢ. ܓܘ ܦܘܠܚܢܐ ܡܪܕܘܬܢܝܐ ܕܗܝܪܢܐ ܝܢܐ ܘܣܢܕܢܐ ܝܢܐ ܒܘܫ ܙܘܕܐ. ܐܝܬܠܢ ܣܝܥܬܐ ܕܓܘܢܩ̈ܐ، ܐܝܬܠܢ ܣܝܥܬܐ ܕܓܝܠ̈ܐ، ܥܠܝܡ̈ܐ ܘܥܠܝܡ̈ܬܐ ܩܕ ܝܢܐ ܒܐܬܝܐ ܘܒܓܡܥܝܐ ܘܒܘܫ ܙܘܕܐ ܦܘܠܚܢܐ ܓܘ ܦܐܘܐ ܕܡܪܕܘܬܐ، ܦܐܘܐ ܕܠܫܢܐ، ܦܐܘܐ ܕܐܬܠܝܛܘܬܐ ܘܦܐܘܐ ܐܚܪܢܐ ܩܕ ܐܝܬܠܗܘܢ ܓܝܠ̈ܐ ܘܬܝܒܬܐ ܘܩܝܡܬܐ ܡܘܝܕܠܐ ܘܗܝܪܬܐ ܘܣܢܕܬܐ ܩܐ ܡܘܬܒܐ ܗܘܝܐ ܝܢܐ. ܗܪ ܗܕܟܐ ܐܝܬܠܢ ܚܕܐ ܣܝܥܬܐ ܣܦܪܝܬܐ، ܩܕ ܐܝܢ ܫܘܠܢܐ ܡܪܕܘܬܢܝܐ ܡܪܩܘܒܬܐ ܝܠܗ ܘܢܒܘܠܐ ܝܠܗ ܠܩܕܡܐ. ܐܝܬܠܗ، ܗܘܝܐ ܝܠܗ ܬܦܩܝܬ̈ܐ ܒܐܢܫ̈ܐ ܝܠܝܦ̈ܐ ܘܡܪܐ ܕܟܬܒ̈ܐ، ܣܦܪ̈ܝܐ، ܘܢܒܘܠܐ ܝܠܗ ܫܘܠܢܐ ܠܩܕܡܐ. ܡܘܬܒܐ ܐܕܝܐ ܐܝܬܠܗ ܬܓܒܪܢܘܬܐ ܕܡܠܦܬܐ ܕܠܫܢܐ ܓܘ ܡܕܪ̈ܫܝܬܢ، ܚܘܬ ܬܓܒܪܬܐ ܕܡܘܬܒܐ ܝܢܐ ܘܡܘܬܒܐ ܢܒܘܠܐ ܝܠܗ ܠܩܕܡܐ. ܘܐܢܝ ܦܘܠܚܢ̈ܐ ܝܢܐ ܩܕ ܒܗܪ ܚܠ ܫܒܘܩ ܡܢ ܕܐܢܝ ܦܘܠܚܢ̈ܐ ܩܕ ܐܡܝܪܢ ܩܐ ܫܪܝܬܐ ܕܫܬܪܐ ܕܡܠܬܢ ܡܢ ܡܫܬܐܠܢ̈ܐ ܘܠܝܒܐ ܠܘܝܒܐ ܗܘܝܐ ܝܠܗ، ܐܢܝ ܦܘܠܚܢ̈ܐ ܕܡܘܬܒܐ ܠܐܟܐ ܒܚܕܐ ܥܒܕܘܬܐ ܪܒܐ ܨܦܝܝ ܘܫܦܝܪܐ ܒܪܚܫܐ ܝܢܐ ܠܩܕܡܐ. ܡܝܩܪܐ ܣܬܢܠܝ، ܐܚܬܘܢ ܐܡܝܪܘܟܘܢ ܩܕ ܡܘܬܒܐ ܗܝܘܪܐ ܝܠܗ ܩܐ ܡܩܪܝܬܐ ܕܠܫܢܐ ܓܘ ܡܕܪ̈ܫܝܬܐ ܕܐܝܬܠܢ. ܡܥܢܝܘܟܘܢ ܐܝܐ ܝܠܗ، ܢܝܫܘܟܘܢ ܐܝܐ ܝܠܗ، ܩܕ ܡܕܪ̈ܫܝܬܐ ܕܐܝܬܠܢ ܕܥܕܬܐ ܝܢܐ، ܐܝܢܐ ܐܢ ܡܘܬܒܐ ܗܝܘܪܐ ܝܠܗ ܩܐ ܡܩܪܝܬܐ ܕܠܫܢܐ ܓܘ ܕܐܢܝ ܡܕܪ̈ܫܝܬܐ. ܠܐ. ܬܪܝ ܡܕܪ̈ܫܝܬܐ ܐܝܬܠܢ ܠܐܟܐ ܓܘ ܐܘܪܡܝ. ܩܕ ܗܠܒܬ ܠܐܟܐ ܡܕܪ̈ܫܝܬܐ ܦܪ̈ܝܫܐ ܝܢܐ، ܐܝܬ ܢܩܒ̈ܐ ܒܢܘܫܐ ܝܢܐ، ܘܥܠܝܡ̈ܐ ܒܢܘܫܐ ܝܢܐ، ܥܠܝܡ̈ܬܐ ܒܢܘܫܐ ܝܢܐ. ܐܢܝ ܬܪܝ ܡܕܪ̈ܫܝܬܐ ܝܢܐ ܬܚܘܬ ܬܓܒܪܬܐ ܕآموزش و پرورش، ܚܘܟܡܐ. ܐܝܢܐ ܓܘܝܗܝ ܐܝܬܠܢ ܦܣܣܐ ܩܐ ܡܠܦܬܐ ܕܠܫܢܐ. ܐܝܬܠܢ ܦܣܣܐ، ܝܗܒܢ ܝܢܐ ܦܣܣܐ ܩܕ ܠܫܢܐ ܓܢܢ ܡܠܦܚ ܠܗ ܬܡܐ. ܐܚܢܢ ܓܘ ܕܐܢܝ ܬܪܝ ܡܕܪ̈ܫܝܬܐ، ܝܥܢܝ ܗܘ ܐܣܟܘܠܝ̈ܐ ܕܩܕ ܒܪܚܫܐ ܝܢܐ ܓܘ ܕܐܢܝ ܡܕܪ̈ܫܝܬܐ ܒܩܪܝܐ ܝܢܐ ܐܝܟ ܝܘܡܝܐ ܠܫܢܐ ܦܪܣܬ. ܠܫܢܐ ܦܪܣܬ، ܬܚܘܬ ܬܓܒܪܬܐ ܕܐܬܪܐ، ܡܫܬܐܠܢ̈ܐ ܕܐܬܪܐ. ܬܡܐ ܐܝܬܠܢ ܪ̈ܒܝܐ ܩܕ ܬܚܘܬ ܬܓܒܪܬܐ ܕܡܘܬܒܐ ܝܢܐ، ܐܢܝ ܪ̈ܒܝܐ ܝܢܐ ܡܠܦܢ̈ܐ. ܐܚܬܘܢ ܦܪܝܬܘܢ، ܗܝ، ܐܢܝ، ܐܢܝ ܡܠܦܢ̈ܐ. ܗܝ، ܗܕܟ، ܗܕܟ، ܗܝ. ܐܢܝ ܕܥܕܬܐ ܐܢܝ ܓܢܝܗܝ ܝܢܐ، ܐܚܢܢ ܠܝܬܠܢ ܗܢܐ ܓܘܝܗܝ، ܝܥܢܝ ܚܕ ܠܐ ܝܠܗ ܗܘܝܬܐ ܚܘܛܐ، ܗܝ، ܝܥܢܝ ܠܐܟܐ ܒܥܝܢ ܬܢܢ ܐܕܝܐ ܥܕܬܐ ܩܐ ܓܢܗ ܡܩܪܘܝܐ ܝܠܗ ܠܫܢܐ ܗܪ ܓܘ ܕܗܝ ܡܕܪܫܬܐ، ܐܚܬܘܢ ܩܐ ܓܢܗ؟ ܠܐ، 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 ܠܐ. ܥܕܬܐ ܓܘ ܡܕܪܫܝܬܐ ܠܐ ܝܢܐ، ܓܘ ܡܕܪܫܝܬܐ. ܥܕܬܐ ܝܢܐ ܓܘ ܥܘܡܪܢܐ. ܓܘ ܥܘܡܪܢܐ ܡܩܪܝܬܐ ܓܘ ܥܘܡܪܢܐ ܝܠܗ. ܗܝ. ܐܝܢܐ ܓܘ ܕܐܢܝ ܬܪܝ ܡܕܪܫܝܬܐ، ܓܘ ܕܐܢܝ ܬܪܝ ܡܕܪܫܝܬܐ ܐܚܟܝ ܬܚܘܬ ܬܓܒܪܬܐ ܕܡܘܬܒܐ ܝܢܐ ܘܡܘܬܒܐ ܦܪܘܝܐ ܝܠܗ ܘܡܘܬܒܐ ܬܓܒܘܪܐ ܝܠܗ. ܗܝ، ܘܝܢ. ܒܣܡܐ ܓܢܘܟ. ܟܡܐ ܐܬܘܪ̈ܝܐ ܐܝܬ ܠܐܟܐ ܦܝܫܐ؟ ܐܘܪܡܝ ܘܚܕܪܘܢܗ ܣܠܡܣ ܕܐܠܗ. ܗܠܒܬ ܒܥܝܢ ܗܕܟܐ ܬܢܝܢ ܩܕ ܐܝܟ ܕܦܘܩܕ ܠܘܟܘܢ ܝܡܐ ܕܡܪܕܘܬܐ ܝܠܗ ܐܘܪܡܝ، ܘܕܡܓܕ ܐܕܝܐ ܐܚܢܢ ܡܒܥܝܚ ܕܥܪܚ ܠܚܕ، ܐܝܢܐ ܡܢܝܢܐ. ܒܕܐܗܐ ܦܨܠܐ ܟܐ ܡܨܢ ܬܢܢ ܐܚܢܝ ܐܗܐ ܐܘܪܡܝ ܓܢܗ ܘܒܝܗ ܒܡܬܘ̈ܬܗ ܟܠܗ ܝܗܘܐ ܚܕ ܥܕܢܐ ܐܬܘܪܝܐ ܠܐܟܐ. ܡܠܝܬܐ ܝܗܘܐ. ܐܕܝܐ ܓܘ ܟܠ ܡܬܐ ܕܐܩܠܐ ܡܬܘܝܐ ܝܘܬ، ܡܢ ܐܘܪܡܝ ܘܣܠܡܣ ܘܚܬܐ ܚܘܝ ܐܙܠܬ ܓܘ ܐܢܐ، ܐܝܬܠܢ ܥܘܡܪ̈ܢܐ ܩܕ ܒܢܝ̈ ܐܘܡܬܢ ܗܘܝܐ ܝܢܐ ܬܡܐ، ܡܠܬܢ ܗܘܝܬܐ ܝܠܗ ܬܡܐ ܘܒܢܝܐ ܝܢܐ ܥܘܡܪ̈ܢܐ. ܐܢܐ ܐܚܟܝ ܓܘ ܚܕܪܘܢܐ ܕܐܘܪܡܝ ܙܘܕܐ ܡܢ 88 ܗܠ 90 ܥܘܡܪ̈ܢܐ ܐܝܬܠܢ، ܝܥܢܝ ܐܢ ܡܬܘ̈ܬܢ ܩܕ ܐܝܬܢ ܗܘܝܐ، ܟܠܗ ܗܘܝܐ ܝܢܐ ܡܠܝܐ ܡܢ ܣܘܪ̈ܝܐ ܘܐܬܘܪ̈ܝܐ ܘܗܪ ܗܕܐ ܢܝܚܐ ܢܝܚܐ ܒܥܒܪܬܐ ܕܙܒܢܐ، ܒܥܒܪܬܐ ܕܙܒܢܐ ܫܘܚܠܦܐ ܕܩܕ ܗܘܐ ܠܗܘܢ ܢܝܚܐ ܢܝܚܐ ܓܢ، ܗܝ، ܦܠܝܛ ܠܗܘܢ ܡܢ ܕܐܗܐ ܐܬܪܐ. ܘܐܢ ܫܘܚܠܦܐ ܕܩܕ ܗܘܝܐ ܝܢܐ، ܩܘܡܝܬܐ ܕܩܕ ܗܘܝܐ ܝܢܐ، ܘܚܕܟܡܐ ܒܨܘܪܝܬܐ ܘܚܘܣܪܢܐ ܕܩܕ ܗܘܝܐ ܝܢܐ، ܗܘܐ ܠܗܘܢ ܥܠܬܐ ܡܠܬܢ، ܐܢܐ ܗܡܫܐ ܬܢܝܢ ܡܠܬܢ ܠܝܦܬܐ ܝܠܗ ܠܟܦܟܬܐ. ܝܥܢܝ ܠܐ ܝܠܗ ܠܝܦܬܐ ܝܬܒܐ ܘܣܦܪܐ ܘܗܘܝ ܠܗ ܚܕ ܒܢܝܬ، ܣܦܪܐ ܠܚܕ ܒܢܝܐ، ܠܚܕ ܒܢܝܬ ܚܝܠܢܬܐ. ܒܠܟܐ ܕܐܚܢܝ، ܐܢܐ ܒܬܟܪܢ، ܝܥܢܝ ܐܢ ܠܬܫܥܝܬܐ ܕܐܙܚܢ ܓܘ ܗܪ ܡܬܚܐ ܕܐܢܝ 100 ܫܢ̈ܐ، ܗܡܫܐ ܗܘܝܚ ܒܪܟܐ ܘܒܟܦܟܐ. ܟܐ ܥܕܢܬܐ ܕܩܕ ܗܘܝܚ ܓܘ ܐܘܠܨܢܐ، ܟܐ ܥܕܢܬܐ ܕܗܘܝܚ ܗܪ ܪܗܬ ܒܚܝܐ، ܓܘ ܪܗܬܘܬܐ. ܒܥܝܚ ܗܪ ܟܘܟܚ ܘܛܒܚ ܒܬܪ ܚܕ ܡܢܬܝܬܐ ܩܐ ܓܢܢ ܓܘ ܒܕܪ ܡܢ ܪܗܬܘܬܐ ܕܚܝܬܐ. ܟܐ ܐܚܢܢ ܗܪ ܐܙܚ مثلا ܓܘ، ܐܙܚ ܐܘܣܬܪܠܝܐ ܪܗܬ ܚܝܚ. ܐܙܚ ܐܡܪܝܟܐ ܪܗܬ ܚܝܚ. ܐܙܚ مثلا ܝܘܪܘܦ ܪܗܬ ܚܝܚ. ܐܝ ܝܠܗ ܗܘܝܬܐ ܥܠܬܐ ܕܚܕ ܟܦܟܬܐ ܩܐ ܕܝܢ، ܟܦܟܬܐ ܓܘܪܬܐ. ܐܝܢܐ ܐܕܝܐ ܗܘ ܡܢܝܢܐ ܩܕ ܐܕܝܐ ܐܝܬܠܢ ܦܝܫܐ ܠܐܟܐ، ܗܕܡܢ ܝܢܐ ܩܘܪܒܐ ܡܢ 3 ܗܠ 4000 ܗܕܡ̈ܐ ܐܝܬܠܢ. ܐܢ ܬܨܐ ܐܢܐ ܗܕܡ̈ܐ ܝܠ̈ܐ ܙܥܘܪ̈ܐ ܠܐ ܚܫܒܘܢܐ. ܝܥܢܝ مثلا ܗܕܡ̈ܐ ܝܠ̈ܐ ܩܕ ܓܘܪܢܐ ܒܫܢ̈ܐ، ܗܝ، ܓܘܪܢܐ ܒܫܢ̈ܐ. ܗܝ، ܐܚܢܝ ܣܘܢ ܡܘܬܒܐ، ܗܕܡ̈ܐ ܒܕܐܗܐ ܦܨܠܐ ܟܐ ܩܒܠ، مثلا ܗܘܝ ܠܗ ܡܢ 15 ܘܠܥܠ. ܡܢ 15 ܠܬܚܬ، ܐܢܝ ܐܚܢܢ ܠܐ ܝܢܐ ܗܘܝܐ ܗܕܡ̈ܐ. ܫܢ̈ܐ، ܗܝ، 15 ܘܠܥܠ. ܐܝ ܝܠܗ ܩܕ ܗܘ ܡܢܕܝ ܕܩܕ ܐܚܢܢ ܒܝܕܥܝܐ ܝܘܚ ܡܘܬܒܐ، ܕܗܘܝ ܠܢ ܩܘܪܒܐ ܠܗܠ 12000 ܓܢܬ̈ܐ ܓܘ ܐܘܪܡܝ ܘܚܕܪܘܢ. ܗܝ. ܕܗܘܝ ܠܢ 12000 ܓܢܝ ܓܘ ܐܘܪܡܝ ܘܚܕܪ̈ܘܢܗ ܗܠ ܣܠܡܣ. ܘܒܕܐܗܐ ܦܨܠܐ ܟܐ ܡܨܢ ܬܢܢ ܩܕ ܗܠܒܬ ܩܐ ܐܕܝܐ ܡܚܕܝܢܬܐ ܝܠܗ، ܐܝܢܐ ܡܚܠܨܢܬܐ ܝܠܗ، ܡܚܠܨܢܬܐ ܠܒܐ ܝܠܗ، ܟܘܢ ܐܚܢܢ ܕܡܓܕ ܐܡܪܢ ܐܗܐ ܐܘܪܡܝ، ܐܢ ܐܬܚ ܚܕܪܚ ܓܘ ܚܝܒܢܕܗ، ܓܘ ܡܬܘ̈ܬܗ، ܝܥܢܝ ܐܝܟܐ ܕܐܩܠܐ ܡܬܘܝܬ، ܝܗܘܐ ܟܪܣܛܝܢܐ ܘܐܬܘܪܝܐ. ܚܕ ܢܝܫܢܩܐ ܐܝܬܠܢ. ܐܣܐ ܢܝܫܢܩܐ ܐܝܬܠܢ. ܢܝܫܢܩܐ ܝܥܢܝ ܒܥܝܚ ܐܕܝܐ ܚܕ، ܐܢܐ ܚܕ ܚܝܒܢ ܫܡܐ ܢܒܘܠܢ، ܝܥܢܝ ܚܕ منطقة، ܐܝܟ ܡܕܝܢܬܐ، ܩܕ ܝܠܗ ܥܬܝܩܬܐ ܐܝ منطقة. ܟܐ ܬܢܚ ܠܗ منطقة ܕܓܘܠ، ܚܝܡ، ܐܝ منطقة ܟܠܗ ܐܬܘܪܝܐ. ܟܠܗ ܐܬܘܪܝܐ ܝܗܘܐ. ܡܕܝܢܬܐ ܟܠܗ ܐܬܘܪܝܐ ܝܗܘܐ. ܠܝܬ ܗܘܐ ܠܢ ܡܫܠܡܢ̈ܐ ܒܕܗܘ ܦܨܠܐ ܓܘܗ. ܗܪ ܠܐܟܐ ܓܘ ܟܪܒܫ، ܡܘܬܒܐ ܕܐܬܘܪ̈ܝܐ ܗܡܙܡܢܘܟ ܛܒܬܐ. ܓܘ ܟܪܒܫ، ܐܕܝܐ ܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ ܘܚܕܪ̈ܘܢܗ ܓܘ ܡܬܐ ܕܟܪܒܫ ܝܠܗ. ܕܘܙ ܝܠܗ. ܐܝܢܐ ܡܬܐ ܕܟܪܒܫ ܐܚܪܢܐ ܠܐ ܝܠܗ ܗܝ ܡܬܐ ܕ40 ܫܢ̈ܐ ܡܢ ܩܕܡ ܐܕܝܐ، ܟܠ ܣܘܪ̈ܝܐ ܘܐܬܘܪ̈ܝܐ ܒܚܝܐ ܝܗܘܘ ܒܢܘܫܝܗܝ. ܐܕܝܐ ܡܬܐ ܕܟܪܒܫ ܗܘܝܬܐ ܝܠܗ ܚܕ ܣܗܡܐ ܡܢ ܡܕܝܢܬܐ ܕܐܘܪܡܝ. ܡܘܕ ܡܬܐ ܕܟܪܒܫ، ܡܘܕ ܣܢܓܪ، ܡܘܕ ܐܠܘܬ، ܡܘܕ ܐܢܗܪ، ܟܠܢ ܚܒܝܛ ܠܗܘܢ ܓܘ ܡܕܝܢܬܐ، ܐܕ ܡܕܝܢܬܐ ܡܘܕ ܘܙܝܪܐܒܐ. ܗܝ. ܡܘܕ ܓܘܝܬܦܐ، ܩܕ ܚܕܟܡܐ ܐܬܘܪ̈ܝܐ ܓܘܗ ܒܚܝܐ ܝܗܘܘ. ܒܕܗܝ ܓܢܒܪܘܬܐ ܕܩܕ ܐܝ ܡܬܐ ܕܗܘܐ ܠܗ ܚܕܟܡܐ ܓܘܪܬܐ ܡܬܐ، ܐܕܝܐ ܚܕ ܦܪܨܘܦܐ ܝܠܗ ܓܘܗ، ܬܟ ܚܕ ܦܪܨܘܦܐ، ܚܕ ܒܝܬܘܬܐ ܝܥܢܝ. ܚܕ ܒܝܬܘܬܐ ܓܘ ܚܕ ܡܬܐ، ܗܠܒܬ ܡܬܐ ܠܐ ܝܠܗ ܡܕܝܢܬܐ ܝܠܗ. ܐܝܢܐ ܚܘܒ، ܟܘܢ ܐܚܢܢ ܝܠܝܦܚ ܗܡܫܐ ܬܢܚ ܓܘܝܬܦܐ ܡܬܐ، ܡܬܐ ܝܠܗ. ܣܢܓܪ ܝܠܝܦܚ ܡܬܐ، ܐܝܢܐ ܣܢܓܪ ܐܕܝܐ ܐܪܠܝܓ ܕܡܕܝܢܬܐ ܝܠܗ. ܟܪܒܫ مثلا، ܟܪܒܫ ܐܪܠܝܓ ܕܡܕܝܢܬܐ ܝܠܗ. ܐܢܐ ܒܥܝܢ ܚܕ ܡܢܕܝ ܡܕܟܪܢ ܠܐܟܐ، ܠܕܐ ܡܪܕܘܬܐ ܕܩܕ ܐܬܘܪ̈ܝܐ ܓܘ ܕܐܗܐ ܡܕܝܢܬܐ ܐܝܬ ܠܗܘܢ ܒܝܗ، ܘܐܗܐ ܡܪܕܘܬܐ ܡܘܕ ܙܪܚܘܡ ܝܘܢܐ ܡܢ ܐܒܗ̈ܬܢ ܦܝܫܬܐ ܝܠܗ ܩܬܢ. ܐܝܢ ܕܐ ܥܠ ܕܗܝ ܕܡܓܕ ܡܪܕܘܬܐ ܩܕ ܐܚܢܢ ܥܠܗ ܟܐ ܐܙܚܢ، ܝܥܢܝ ܐܬܘܪ̈ܝܐ، ܗܘ ܫܘܠܐ ܕܥܒܕܐ ܝܘܚ ܒܟܠܗ ܠܒܐ ܕܘܙ ܘܨܦܝܝ ܟܐ ܥܒܕܚ ܠܗ. ܘܐܟܐ ܪܒܐ تأثير ܡܘܬܝܬܐ ܝܠܗ، ܪܒܐ ܟܪ ܡܘܬܝܬܐ ܝܠܗ ܥܠ ܚܕܪ̈ܘܢܢ، ܥܠ ܫܒܒܢ ܩܕ ܝܢܐ ܠܐܟܐ. ܐܕܝܘܡ ܐܢ ܚܟܝܡܐ ܕܐܝܬܠܢ، ܐܕܝܘܡ ܐܢ ܚܕ ܦܠܚܐ ܐܝܬܠܢ، ܩܕ ܐܝܬܠܗ ܚܕ تعمیرگاه، ܐܝܬܠܗ ܚܕ ܕܘܟܢܐ ܩܐ ܓܢܗ، ܩܕ ܕܘܟܐ ܕܦܘܠܚܢܐ ܝܠܗ. ܫܒܒܢ ܢܘܟܪ̈ܝܐ ܟܣ ܓܢܝܗܝ ܠܐ ܐܙܠܝ. ܟܐ ܬܢܝ ܐܚܢܢ، ܐܢܝ ܐܢܫ̈ܐ ܕܘܙ ܝܢܐ، ܐܢܝ ܐܢܫ̈ܐ ܦܘܠܚܢܐ ܕܘܙ ܝܠܗ. ܘܐܗܐ ܗܝ ܟܪܐ ܕܐܒܗ̈ܬܢ ܝܠܗ ܩܕ ܕܘܙ ܦܠܝܚܐ ܝܢܐ، ܨܦܝܝ ܦܠܝܚܐ ܝܢܐ. ܝܥܢܝ ܐܝܟܐ ܕܗܘܝ ܗܪ ܗܡܫܐ ܗܕܟܐ ܝܢܐ. ܒܟܠܗ ܠܒܐ ܕܘܙ ܟܐ ܦܠܚܝ ܘܨܦܝܝ ܟܐ ܦܠܚܝ. ܐܚܢܢ ܐܬܘܪ̈ܝܐ ܗܘ ܡܢܕܝ ܕܩܕ ܩܐ ܕܝܢ ܚܘܡܝܐ ܝܠܗ، ܗܝ ܩܕܡܝܬܐ ܠܫܢܐ ܝܠܗ، ܬܪܝ ܡܪܕܘܬܢ ܝܠܗ ܩܕ ܓܘ ܕܘܢܝܐ ܦܪܝܣܬܐ ܝܠܗ. ܡܪܕܘܬܢ ܝܠܗ ܩܕ ܚܘܡܝܬܢ ܝܠܗ. ܐܝܬܐ ܐܠܐ ܓܘ ܕܐܢܝ ܐܬܪ̈ܘܬܐ ܕܩܕ ܐܚܢܢ ܐܕܝܘܡ ܐܝܟ مثلا ܐܝܪܢ ܒܚܝܐ ܝܘܚ، ܘܗܪ ܗܕܟ ܒܕܪܚ ܠܐܘܪܡܝ، ܐܢ ܕܟܪܐ ܕܒܣܝܡܐ ܕܐܒܗ̈ܬܢ، ܗܡܫܐ ܓܘ ܬܚܡܢܝܬ̈ܐ ܕܫܒܒܢ ܡܫܠܡܢ̈ܐ ܦܝܫܐ ܝܢܐ ܘܒܬ ܦܝܫܝ. ܘܓܪܘܒܐ ܝܘܚ ܩܕ ܗܘ ܡܢܕܝ ܚܝܠܐ ܕܐܠܗܐ ܟܡܐ ܕܝܘܚ ܚܡܚ ܠܗ. ܗܡܘܢܐ ܝܘܚ، ܒܣܒܪܐ ܝܘܚ ܗܪ ܗܕܟܐ ܗܘܝܐ ܐܚܢܢ ܐܗܐ ܐܘܪܡܝ ܠܐ ܣܦܩܚ ܠܗ، ܐܢ ܕܟܪܐ، ܐܢ ܒܘܣܡܐ، ܐܝ ܬܫܥܝܬܐ ܥܬܝܩܬܐ ܕܐܝܬܠܢ ܓܘ ܡܕܝܢܬܐ ܕܐܘܪܡܝ ܠܐ ܦܪܦܣܐ، ܐܝܢܐ ܒܘܩܪܐ ܠܐܟܐ ܒܐܬܝܐ ܝܠܗ. ܓܘ ܕܐܢܝ ܟܬܘܢܝܬ̈ܐ، ܓܘ ܕܐܢܝ ܐܘܩܢ̈ܐ ܕܒܗܘܝܐ ܝܢܐ ܘܗܘܝܐ ܝܢܐ، ܐܚܢܢ ܒܟܘܟܐ ܒܪܚܫܐ ܝܘܚ. ܩܡܘܕܝ ܒܐܡܪܐ ܝܢܐ ܚܕܟܡܐ ܚܫ ܠܗܘܢ ܐܚܢܢ ܦܝܫܚ، ܡܘܕܝ ܚܡܚ ܐܚܢܢ ܙܐ ܒܬ ܐܙܠܚ. ܐܢ ܡܘܕ ܚܘܣܪܢܐ، ܡܘܕ ܙܝܢܐ ܒܬ ܡܚܝ ܥܠ ܐܝܬܘܬܐ ܕܝܢ؟ ܟܘܟܬܐ ܚܕ ܥܠܬܐ ܪܒܐ، ܚܕ ܚܘܙܕܓܐ ܪܒܐ ܓܘܪܐ ܡܚܝܐ ܝܠܗ ܥܠ ܡܠܬܢ، ܥܠ ܐܝܬܘܬܐ ܕܡܠܬܢ. ܡܣܒܒ ܐܚܢܢ ܓܘ ܚܕ ܚܣܝܪܘܬܐ ܪܒܐ ܓܘܪܬܐ ܝܘܚ. ܐܝܡܢ ܕܦܪܫܚ، ܒܪܚܫܚ ܓܘ ܚܕ ܐܬܪܐ ܐܝܟ ܐܡܪܝܟܐ، ܩܕ ܝܠܗ ܚܕ ܐܬܪܐ ܪܒܐ ܓܘܪܐ، ܚܕ ܩܪܐ ܝܠܗ. ܬܡܐ ܓܘ ܕܗܘ ܐܬܪܐ ܐܚܢܝ ܒܫܪܚ. ܒܫܪܚ، ܣܒܒ ܠܐ ܝܘܚ ܡܨܝܐ ܐܚܢܢ ܠܫܢܐ ܕܓܢܢ ܗܡܙܡܚ ܠܗ. ܝܠ̈ܐ ܙܥܘܪ̈ܐ، ܒܐܬܝܐ ܙܥܘܪ̈ܐ ܓܪܘܘܣܐ ܝܢܐ ܓܘ ܡܕܪ̈ܫܝܬܐ ܐܢܓܠܣܢܝ̈ܐ. ܣܒܒ ܐܚܢܢ ܟܪܣܛܝܢ̈ܐ، ܐܢܝ ܟܪܣܛܝܢ̈ܐ، ܠܐ ܝܘܚ ܓܢܢ، ܚܕ ܫܢܘܙܝܐ ܠܐ ܝܘܚ ܒܪܝܐ ܒܝܠ ܓܢܢ ܡܢ ܕܐܢܝ. ܐܡܪܚ ܚܘܒ ܟܪܣܛܝܢ̈ܐ ܝܘܚ ܓܘ ܟܪܣܛܝܢ̈ܐ ܝܘܚ، ܒܣ ܠܫܢܐ ܕܐܢܝ ܠܫܢܐ ܕܝܢ، ܐܢܓܠܣ ܝܠܗ ܚܕ ܠܫܢܐ ܓܘ ܟܠܗ ܕܘܢܝܐ ܟܕ ܦܘܠܚܢܐ ܝܠܗ. ܒܣ ܠܙܡ ܝܠܗ ܐܢܐ ܠܫܢܐ ܕܐܢܓܠܣ ܗܡܙܡܢ، ܠܫܢܐ ܕܓܢܝ ܠܐ ܝܠܗ ܠܙܡ ܗܡܙܡܢ. ܐܝܢܐ ܐܝ ܥܕܢܐ ܒܐܬܝܐ ܝܘܚ ܓܘ ܐܝܟ ܐܬܪܐ ܕܐܝܪܢ، ܐܡܪܚ ܚܕ ܫܢܘܙܝܐ ܐܝܬܠܢ. ܚܕ ܫܢܘܙܝܐ ܓܘܪܐ ܩܕ ܥܠܬܐ ܕܚܡܝܬܐ ܕܓܢܢ ܒܗܘܝܐ ܝܠܗ ܓܘ ܐܬܪ̈ܘܬܐ ܕܐܝܟ ܡܫܠܡܢܘܬܐ. ܐܗܐ ܝܠܗ ܩܕ ܐܢܝ ܝܢܐ ܡܫܠܡܢ̈ܐ، ܐܚܢܢ ܝܘܚ ܟܪܣܛܝܢ̈ܐ، ܘܓܪܘܒܚ ܒܕܐܗܐ ܚܡܚ ܠܗ ܐܝܬܘܬܢ، ܘܗܪ ܗܕܐ ܐܘܡܬܢܝܘܬܢ، ܗܝܡܢܘܬܢ، ܘܗܪ ܗܕܐ ܐܝܬܘܬܢ ܘܐܘܡܬܢܝܘܬܢ. ܘܠܙܡ ܒܝܕܥܝܐ ܝܘܚ ܩܕ ܝܘܠܦܢܢ ܡܣܩܚ ܠܗ ܠܥܠ، ܠܙܡ ܒܝܕܥܝܐ ܝܘܚ ܩܕ ܟܠܚ ܘܓܢܢ ܚܡܚ ܠܗ، ܘܠܐ ܚܒܛܚ، ܠܐ ܦܫܪܚ. ܓܘ ܕܗܕܟܐ ܐܬܪ̈ܘܬܐ ܐܚܢܢ ܠܐ ܦܫܪܚ، ܐܝܢܐ ܗܘ ܚܘܙܕܓܐ ܓܘܪܐ ܐܗܐ ܝܠܗ ܩܕ ܐܝܡܢ ܕܡܢ ܐܬܪܐ ܕܐܝܪܢ، ܡܢ ܐܬܪܐ ܕܥܝܪܩ، ܡܢ ܐܬܪܐ ܕܣܘܪܝܐ، ܡܢ ܕܐܢܝ ܐܬܪ̈ܘܬܐ ܦܪܩ ܠܢ، ܝܥܢܝ ܐܡܐ ܟܐ ܐܡܐ ܟܐ ܡܨܚ ܬܢܚ ܩܕ ܦܫܝܪܐ ܝܘܚ. ܐܚܢܢ ܠܐ ܡܨܚ ܓܢܢ ܚܡܚ ܠܗ. ܐܚܢܢ ܠܐ ܒܥܝܚ ܩܐ ܟܘ ܚܕ ܐܢܫܐ ܥܒܕܚ ܒܗܝܒܝ، ܒܣܒܪܐ ܝܘܚ ܩܕ ܗܕܟܐ ܠܐ ܗܘܝܐ، ܐܝܢܐ ܣܪܣܬܘܬܐ ܐܗܐ ܝܠܗ ܩܕ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܗܡܙܘܡܐ ܝܘܚ ܡܢܝܗܝ ܓܘ ܕܐܗܐ ܓܢܐ ܐܬܘܪܝܐ، ܒܐܡܪܐ ܝܢܐ ܐܚܢܢ ܒܫܢ̈ܐ ܠܫܢܢ ܠܐ ܝܘܚ ܬܘܠܩܘܗ، ܐܕܝܐ ܙܐ ܠܐ ܬܠܩܚ ܠܗ. ܚܕ ܡܢ ܣܒܒ̈ܐ، ܚܕ ܡܢ ܥܠܬ̈ܐ ܩܕ ܐܚܢܢ ܠܐ ܝܘܚ ܬܘܠܩܘܗ ܐܗܐ ܝܠܗ ܕܐܟܝ ܕܐܡܝܪܘܟܘܢ. ܐܚܢܢ ܚܝܐ ܝܘܚ ܓܘ ܐܬܪܐ ܕܥܝܪܩ، ܐܢܝ ܗܘܝܢܐ ܥܪ̈ܒܝܐ، ܐܚܢܢ ܗܘܝܚ ܣܘܪ̈ܝܐ. ܚܝܐ ܝܘܚ ܓܘ ܐܝܪܢ، ܐܢܝ ܗܘܝܢܐ ܐܝܪܢܝ̈ܐ، ܐܚܢܢ ܗܘܝܚ ܐܬܘܪ̈ܝܐ. ܓܘ ܣܘܪܝܐ ܙܐ ܗܪ ܗܕܟܐ. ܐܗܐ ܗܘܝܬܐ ܝܠܗ ܣܒܒ ܩܕ ܐܚܢܢ ܒܢܘܫܢ ܗܘܚ، ܝܠ̈ܐ ܙܥܘܪ̈ܐ ܡܠܦܚ ܠܗܘܢ، ܡܩܪܚ ܠܗܘܢ، ܬܫܥܝܬܢ ܝܕܥܝ ܠܗ، ܡܐ ܚܕ ܐܘܡܬܐ. ܐܝܢܐ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܟܠ ܐܬܪ̈ܘܬܐ ܕܝܘܪܘܦ، ܟܢܕܐ، ܐܗܐ ܡܢܕܝ ܠܝܬ. ܬܡܐ ܠܐ ܐܙܠܝ ܝܠ̈ܐ ܕܝܢ ܛܥܝ ܒܬܪ ܐܘܡܬܢܝܘܬܐ. ܐܝܟ ܕܐܡܝܪܘܟܘܢ ܠܫܢܐ، ܠܫܢܐ ܕܐܢܓܠܣ ܝܠܗ، ܒܐܡܪܐ ܝܠ̈ܐ ܙܥܘܪ̈ܐ ܪܗܛ ܝܢܐ، ܐܒܗ̈ܐ ܙܐ ܡܢ ܝܠ̈ܐ ܙܥܘܪ̈ܐ ܗܡܙܘܡܐ ܝܢܐ. ܐܗܐ ܒܬ ܗܘܝܐ ܣܒܒ ܐܠܐ ܕܠܐ ܥܒܕ ܗܘ ܝܘܡܐ ܕܩܕ ܕܐܟܝ ܕܐܡܝܪܘܟܘܢ، ܐܢܐ ܐܢܐ ܒܓܕܡܐ ܝܘܢ ܗܡܙܡܢ ܕܝܘܟܘܢ. ܐܚܢܢ ܦܪܩ ܠܢ ܡܢ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܐܝܪܢ، ܥܝܪܩ، ܣܘܪܝܐ. ܟܡܐ ܫܢ̈ܐ ܡܢ ܒܬܪ ܗܕܐ ܒܬ ܫܪܚ ܒܢܘܠܐ، ܠܐ ܐܙܠܚ ܠܩܕܡܐ ܡܣܒܒ ܐܚܢܢ بتعصب ܚܘܡܝܐ ܝܘܚ ܐܗܐ ܠܫܢܢ، ܐܢ ܐܝܐ ܠܐ ܗܘܝܐ ܠܫܢܐ ܕܝܢ ܒܬ ܐܙܠ ܘܒܬ ܦܪܩ. ܗܡܘܢܐ ܝܘܚ ܗܕܟܐ ܠܐ ܗܘܝܐ، ܟܠ ܡܢܕܝ ܗܘܐ ܨܦܝܝ، ܗܘܝ ܠܢ ܡܗܕܝܢ̈ܐ ܐܘܡܬܢܝ̈ܐ ܨܦܝܝ، ܗܘܝ ܠܢ ܫܘܬܐܣ̈ܐ ܘܓܘܫܡܐ ܦܪ̈ܝܫܐ ܦܪ̈ܝܫܐ، ܡܛܝ ܥܠ ܝܠ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ، ܚܕܐ ܥܕܢܬܐ ܓܢܒܪܬܐ ܘܐܕܝܘܡ ܪܒܐ ܚܣܝܪܬܐ ܘܣܘܪܕܢܬܐ، ܐܝܢܐ ܐܝܬܠܗ ܚܕܐ ܬܫܥܝܬܐ ܪܒܐ ܪܘܝܚܬܐ. ܡܝܩܪܐ ܣܬܢܠܝ، ܠܐܟܐ ܒܥܝܢ ܛܥܢܢ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ، ܥܕܢܘܟܘܢ ܕܒܝܚܐ ܠܘܟܘܢ، ܩܕܡܬܐ ܓܠܕܐ ܐܬܐ ܠܢ ܠܐܟܐ، ܪܡܫܐ ܕܥܒܝܪܐ، ܠܐ ܝܘܢ ܒܝܕܥܝܐ ܐܗܐ ܗܡܙܡܬܐ ܒܬ ܡܬܒܚ ܠܗ ܡܢ ܩܕܡ ܫܗܪܐ ܕܡܪܝ ܕܢܝܐܝܠ ܓܘ ܡܬܐ ܕܐܕܘ ܝܢ ܡܢ ܒܬܪ ܗܕܐ، ܠܐ ܝܘܢ ܒܝܕܥܝܐ، ܐܝܢܐ ܪܡܫܐ ܕܥܒܝܪܐ ܝܘܡܐ ܕܬܪܘܫܒܐ، ܐܚܢܢ ܓܘ ܡܬܐ ܕܐܕܘ ܝܘܚ ܗܘܐ، ܐܘܦ ܐܚܬܘܢ ܬܡܐ ܝܬܘܢ ܗܘܐ، ܚܕ ܟܢܫܐ ܩܐ ܚܫܒܬܝ ܙܘܕܐ ܡܢ 1500 ܦܪܨܘܦܐ ܓܡܝܥܐ ܗܘܐ ܬܡܐ، ܟܠ ܚܕܝܐ ܦܨܝܚܐ، ܐܚܢܢ ܫܩܝܠܐ ܝܘܚ ܦܝܠܡܐ ܡܢܝܗܝ، ܐܢܝ ܦܝܠܡܐ ܒܬ ܡܚܙܚ ܠܗܘܢ ܩܐ ܟܠ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܕܘܢܝܐ. ܐܚܬܘܢ ܕܗܘܝܬܘܢ ܒܣܝܡ̈ܐ، ܐܢܐ ܓܘ ܚܘܬܡܐ ܕܗܡܙܡܬܝ ܐܚܟܝ ܐܝܬ ܠܝ ܗܝܒܝ ܡܪܝܐ ܐܠܗܐ ܘܐܝܬ ܠܝ ܚܕܐ ܒܥܘܬܐ ܡܢ ܫܘܬܐܣܢ ܒܕܪ ܡܢ ܐܬܪܐ. ܐܢܝ ܕܩܕ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܐܝܬ ܠܗܘܢ ܫܘܬܐܣ̈ܐ ܒܪܝܐ ܝܢܐ ܘܓܪܘܒܐ ܝܢܐ ܘܒܓܪܫܐ ܝܢܐ ܙܚܡܬ ܘܓܢܙܘܪܐ ܝܢܐ ܓܢܝܗܝ ܩܕ ܡܨܝ ܚܕ ܦܘܠܚܢܐ ܗܘܝ ܠܗܘܢ، ܦܘܠܚܢܐ ܐܘܡܬܢܝܐ، ܦܘܠܚܢܐ ܡܪܕܘܬܢܝܐ ܩܐ ܚܡܝܬܐ ܕܡܠܬܢ. ܐܝ ܩܕܡܝܬܐ ܒܛܥܢܢ ܡܢܬܐ ܡܢ ܟܠܗ، ܕܡܢܬܐ ܓܘ ܚܕ ܐܬܪܐ ܢܘܟܪܝܐ ܝܐ ܓܘ ܚܕ ܐܬܪܐ ܐܝܟ مثلا ܐܘܣܬܪܠܝܐ ܝܐ ܐܡܪܝܟܐ ܩܕ ܓܘ ܪܒܐ ܥܣܩܘܬܐ ܐܝܬ ܡܢ نظر ܦܘܠܚܢܐ ܘܥܕܢܐ، ܪܒܐ ܒܠܝܓܐ ܝܢܐ، ܥܕܢܐ ܪܒܐ ܒܨܘܪܬܐ ܝܠܗ. ܘܐܡܨ ܚܕ ܐܢܫܐ ܐܡܨ ܗܝ ܥܕܢܐ ܡܫܟܚ ܠܗ ܓܘ ܗܕܟܐ ܐܬܪ̈ܘܬܐ ܩܕ ܕܒܚ ܠܗ ܘܐܡܨ ܡܪܝܙ ܠܗ ܩܕ ܚܕ ܟܠܫܬܐ ܗܘܝ ܠܗ، ܚܕ ܟܘܬܫܐ ܗܘܝ ܠܗ ܩܐ ܚܡܝܬܐ ܕܐܝܬܘܬܗ ܘܠܫܢܗ. ܐܝܬ ܡܙܕ ܡܢܬܐ ܐܝܬܢ ܡܢ ܗܕܟܐ ܦܪܨܘܦܐ، ܐܢܐ ܗܕܟܐ ܦܪܨܘܦܐ ܟܐ ܡܨܚ ܬܢܚ ܕܒܝܚܐ ܝܢܐ ܓܢܐ، ܕܒܝܚ ܢܘܫ ܝܢܐ، ܘ ܓܪܒܝ، ܕܡܙܕ ܓܪܒܝ، ܐܕܟܐ ܐܗܐ ܐܘܪܚܐ ܕܒܝܩܘ ܝܢܐ ܘܒܕܐܗܐ ܦܨܠܐ ܒܪܚܫܐ ܝܢܐ ܠܩܕܡܐ، حتى ܐܓܢ ܗܘ ܡܢܕܝ ܝܘܬ ܩܕ لازم ܝܠܗ، ܟܡܐ ܕܐܡܨܝ، ܟܡܐ ܕܓܘ ܚܝܠܗ ܐܝܬܢ، ܐܗܐ ܫܘܠܐ ܢܒܠܝ ܠܗ ܠܩܕܡܐ، ܩܕ ܗܝ ܒܗܘܝܝܘܬܐ ܕܩܕ ܐܕܝܘܡ ܓܘ ܡܠܬܢ ܦܝܫܬܐ ܝܠܗ ܒܪܝܬܐ، ܐܡܨܝ ܩܕܡܝܬܐ ܕܒܩܝ ܠܗ، ܩܡ ܚܘܙܕܓܐ ܕܒܩܝ ܠܗ، ܘܩܡ ܬܠܩܢ ܕܒܩܝ ܠܗ. ܐܢܐ ܒܗܝܒܝ ܝܘܢ ܩܕ ܗܝܟ ܥܕܢܐ ܠܫܢܢ ܠܐ ܬܠܩ، ܒܗܝܒܝ ܝܘܢ، ܝܥܢܝ ܐܗܐ ܡܢܕܝ، ܝܥܢܝ ܗܕܟܐ، ܗܝܟ ܥܕܢܐ ܠܐ ܝܘܢ ܬܚܡܘܢܐ ܩܕ، ܝܥܢܝ ܠܫܢܢ ܗܘܐ ܬܠܝܩܐ، ܡܪܕܘܬܢ ܗܘܝܐ ܬܠܝܩܬܐ، ܣܦܪܝܘܬܢ ܗܘܝܐ ܬܠܝܩܬܐ، ܣܒܒ ܐܚܢܢ ܝܘܚ ܡܪܐ ܕܚܕ ܬܫܥܝܬܐ ܪܒܐ ܓܘܪܬܐ. ܒܟܠ ܚܕ ܦܨܠܐ ܕܒܥܝܬ ܚܕ ܓܫܩܬܐ ܗܘܝ ܠܢ ܥܠ ܬܫܥܝܬܐ ܕܡܠܬܢ. ܓܘ ܩܐܡ ܐܕܝܐ، ܓܘ ܕܒܪ، ܓܘ ܩܐܡ ܕܒܚܝܠܐ ܕܐܠܗܐ ܐܚܢܢ ܕܗܘܝ ܠܢ، ܒܕܗܝ ܬܫܥܝܬܐ، ܒܕܗܝ ܡܪܕܘܬܐ ܕܩܕ ܡܢ ܐܒܗܬܢ ܦܝܫܬܐ ܝܠܗ ܒܚܝܠܐ ܕܐܠܗܐ ܕܗܘܚ ܡܢܬܝܢ̈ܐ ܘܢܒܠܚ ܠܗܘܢ ܫܘܠܢ̈ܢ ܠܩܕܡܐ. ܐܚܢܢ ܓܘ ܐܘܪܡܝ، ܒܢܝ̈ ܐܘܪܡܝ، ܒܢܝ̈ ܐܘܪܡܝ ܓܢܝܗܝ ܟܠ ܒܝܕܥܝܐ ܝܢܐ، ܐܢ ܩܕ ܡܐܟܐ ܦܠܝܛܐ ܝܢܐ، ܒܢܝ̈ ܐܘܪܡܝ ܡܘ ܝܢܐ، ܗܡܫܐ ܩܒܠܢ̈ܐ ܕܐܪ̈ܚܐ، ܚܘܒܢ̈ܐ، ܘܡܬܢܐ ܕܐܝܩܪܐ ܩܐ ܐܪ̈ܚܐ، ܡܢܕܪܫ ܬܪܥܐ ܕܡܕܝܢܬܐ ܩܐ ܟܠ ܒܢܝ̈ ܐܘܡܬܢ ܡܘܚܒ̈ܐ ܦܬܝܚܐ ܝܠܗ. ܟܐ ܐܢ ܕܠܐ ܝܢܐ ܗܘܝܐ ܐܬܝܐ ܠܐܟܐ، ܐܝܢܐ ܐܒܗܬܝܗܝ ܡܐܟܐ ܚܝܫܐ ܝܢܐ، ܒܪܒܐ ܒܚܕܚ ܩܕ ܚܙܚ ܠܗܘܢ ܡܚܣܢ ܓܘ ܕܐܢܝ ܛܠܝܬ̈ܐ ܕܩܕ ܡܬܘܝܐ ܝܘܚ، ܐܢܝ ܛܠܝܬ̈ܐ ܕܬܡܘܙ، ܐܬܝ ܫܪܟܝ ܚܙܝ، ܘܐܚܢܢ ܕܐ ܟܠ ܥܒܕܚ ܩܕ. ܪܒܐ ܒܣܝܡܐ ܡܝܩܪܐ ܣܬܢܠܝ، ܩܐ ܟܠ ܕܐܢܝ ܦܘܫܩ̈ܐ ܕܝܗܒܐ ܠܘܟܘܢ، ܒܛܥܢܐ ܝܘܚ ܡܢܬܐ ܡܢܘܟܘܢ، ܡܢ ܚܘܒܘܟܘܢ ܫܪܝܪܐ. ܐܢܐ ܒܝܕܥܝܐ ܝܘܢ ܐܚܬܘܢ ܙܐ ܒܠܝܓܐ ܝܬܘܢ، ܐܝܬ ܠܘܟܘܢ ܪܒܐ ܫܘܠܢ̈ܐ، ܐܝܢܐ ܐܚܪܢܐ ܐܙܠܚ ܚܕ ܫܘܠܐ ܐܚܪܢܐ ܝܗܘܐ ܩܕ ܪܒܐ ܐܚܪܢܐ ܒܢܝ̈ ܐܘܡܬܢ، ܩܕ ܩܬܘܟܘܢ ܠܐ ܝܗܘܐ ܒܝܕܥܝܐ ܓܘ ܕܘܢܝܐ، ܘܠܐ ܝܗܘܐ ܒܝܕܥܝܐ ܡܘܬܒܐ ܕܐܬܘܪ̈ܝܐ ܡܘܕܝ ܝܠܗ ܘܐܝܟܐ ܝܠܗ، ܕܐܟܝ ܫܘܬܐܣܐ ܝܠܗ، ܐܘܦ ܐܢܝ ܝܕܥ ܠܗܘܢ. ܗܡܘܢܐ ܝܘܢ ܒܬ ܗܘܝ ܩܘܒܠܐ ܝܘܬܪܢܐ ܡܢ ܗܡܙܡܝܬ̈ܐ ܕܝܘܟܘܢ. ܛܥܢܚ ܡܢܬܐ ܡܢܘܟܘܢ. ܒܣܝܡܐ ܪܒܐ ܡܝܩܪܐ ܘܠܕܝܐ. ܪܒܐ ܪܒܐ ܗܘܝܬܘܢ ܒܣܝܡܐ ܪܒܐ. ܫܠܡܢ ܩܐ ܟܠ ܒܢܝ̈ ܐܘܡܬܢ ܐܢܝ ܕܚܙܝܐ ܠܢ ܘܐܢܝ ܕܠܐ ܚܙܝܐ ܠܢ. ܗܠܒܬ. ܐܚܬܘܢ ܙܐ ܫܠܡܘܟܘܢ ܥܠܝܗܝ ܝܠܗ ܩܐ ܟܠ ܒܥܝܬܘܢ، ܩܐ ܟܠ ܒܢܝ̈ ܐܘܡܬܢ ܐܝܟܐ ܝܢܐ. ܐܚܢܢ ܫܠܡܢ ܗܪ ܡܩܪܘܒܐ ܝܘܚ ܡܢܕܪܫ ܩܐ ܟܠ ܒܢܝ̈ ܐܘܡܬܢ، ܟܠ ܚܕ، ܕܛܦܐ ܕܐܗܐ ܕܘܢܝܐ ܝܢܐ، ܝܥܢܝ ܕܘܟ ܡܢ ܐܦܪܝܩܐ ܬܐ ܗܠ ܐܣܝܐ، ܗܠ ܐܡܪܝܟܐ، ܗܠ ܐܘܩܝܢܘܣܝܐ، ܗܠ ܟܠ ܕܟܕ ܬܒܝܠ ܩܕ ܝܢܐ، ܐܝܬܠܢ ܗܝܒܝ ܗܘܝ ܠܗܘܢ ܚܝ̈ܐ ܒܪ̈ܝܟܐ، ܚܕܝ̈ܐ، ܗܡܫܐ ܗܘܝ ܚܕܝ̈ܐ ܘܦܨܝܚ̈ܐ ܘܠܐ ܗܘܝ ܓܘ ܚܫܐ ܘܐܘܠܨܢܐ. ܒܣܝܡܐ ܪܒܐ. ܗܫܡ. ܐܚܬܘܢ ܕܗܘܝܬܘܢ ܒܣܝܡ̈ܐ. ܐܘܢ ܕܒܚܙܝܐ ܝܬܘܢ، ܐܗܐ ܩܘܪܒܐ ܠ30 ܫܢ̈ܐ ܡܢ ܩܕܡ ܐܕܝܐ ܦܝܫܐ ܝܠܗ ܒܢܝܐ ܒܗܝܪܬܐ ܕ، ܥܕܢܬܐ ܬܓܒܪܢܐ ܝܗܘܐ ܡܢܓܠ ܓܢܣܘܢ ܒܕܠ، ܘܡܢ ܒܬܪ ܗܕܐ ܣܪܓܘܢ ܒܬܣܝܢ، ܐܢܝ ܗܘܝܪܘܢ ܘܐܗܐ ܐܘܢܐ ܦܝܫܠܗ ܙܘܪܙܐ. ܓܘ ܕܐܗܐ ܐܘܢܐ ܐܚܢܢ ܗܡ، ܙܘܝܚܢ ܓܘ ܕܘܟܚ ܠܗܘܢ، ܐܝܟ ܚܠܘܠܢ̈ܢ، ܐܝܟ، ܙܘܝܚ̈ܐ ܕܩܕ ܒܥܝܐ ܝܢܐ ܐܘܡܬܢܝ̈ܐ ܘܫܘܬܦܝ̈ܐ. ܡܢ ܒܬܪ ܗܕܐ، ܐܝܟ ܚܕ ܐܘܢܐ ܩܕ، ܠܐܟܐ ܒܝܬ ܐܬܠܝܛܐ ܡܢ ܝܘܬܪܢܐ ܫܩܠܐ، ܛܠܢ ܟܐ ܗܘܝ ܠܢ، ܒܣܟܝܬ، ܘܗܪ ܗܕܐ ܓܘܬܬܐ ܕܐܟܠܐ، ܓܘܝ، ܝܥܢܝ ܓܘ صالون ܟܕ ܝܢܐ ܛܒܠܐ. ܐܕܝܐ ܒܬ ܐܙܠܚ ܓܘ ܕܪܬܐ ܐܢ ܕܘܟܢ̈ܐ ܟܕ ܐܝܬܠܢ ܟܕ ܡܢܕܪܫ ܐܛܠܝܬܢ ܡܢܗ استفادة ܟܘܕܝ ܝܘܬܪܢܐ ܫܢܒܠܝ ܐܢܝ ܡܐ ܒܬ ܦܝܫܝ ܚܙܝܐ ܘܡܚܙܚ ܠܗܘܢ ܩܬܘܟܘܢ. ܐܗܐ ܕܘܟܬܐ ܕܒܚܙܝܐ ܝܬܘܢ ܐܗܐ ܝܠܗ ܕܪܬܐ ܕܡܘܬܒܐ، ܟܕ ܡܢܗ ܐܝܟ parking استفادة ܟܘܕܚܢ، ܝܥܢܝ ܩܐ ܦܪܟܒܬܐ ܕܡܫܝܢܐ ܘܚܡܝܬܐ ܕܡܫܝܢܐ. ܘܒܕܗܝ ܥܕܢܐ ܛܠܝܬܐ ܕܬܡܘܙ ܐܡ ܡܚܐ ܝܘܬܪܢܐ ܫܩܠܚܢ ܘܡܬܚ ܣܢܕܠܝܐ ܘܟܕ ܡܝܙܐ ܘܣܢܕܠܝܐ ܟܕ ܒܢܝ̈ ܐܘܡܬܢ ܡܘܚܒ̈ܐ ܡܢܗ ܝܘܬܪܢܐ ܫܩܠܝ. ܡܚܐ ܒܬ ܐܙܠܚܢ ܐܕܝܐ ܒܬ ܥܒܪܚ ܓܘ ܐܪܥܐ ܕfootball. ܐܝܟ ܕܒܚܙܝܐ ܝܬܘܢ، ܐܗܐ ܐܪܥܐ ܣܝܡܢ ܝܠܗ، ܣܝܡܢ ܥܒܝܕܘܚ. ܘܝܠܢ ܘܡܚܣܘܣܢ ܝܠܢ ܐܢܝ ܕܝܢܐ ܛܠܒ football، ܠܐܟܐ ܡܢ ܕܐܗܐ ܕܘܟܐ ܝܘܬܪܢܐ ܫܩܠܝܢܝ. ܐܚܢܢ ܟܠ ܝܘܡܐ ܐܗܐ ܕܘܟܐ ܡܢ ܝܠ̈ܐ ܙܥܘܪ̈ܐ، ܝܥܢܝ ܡܢ ܕܐܢܝ ܙܥܘܪ̈ܐ ܕܘܩܝܬܘܢ، ܗܠ ܕܐܢܝ ܓܘܪ̈ܐ، ܥܠ ܕܐܗܐ ܕܘܟܐ ܠܐܟܐ ܟܐܬܝ ܠܐܟܐ تمرين ܟܘܕܝܢܝ ܘܛܠܝ. ܐܝܬܠܗܘܢ ܡܠܦܢܐ، ܐܗܐ ܡܠܦܢܐ ܠܐܟܐ ܩܬܝܗܝ درس ܟܝܒܠ ܘدرس ܕfootball. ܘܗܪ ܗܕܟ ܩܐ ܛܠܝܬܐ ܕܬܡܘܙ ܕܐ ܗܪ ܠܐܟܐ ܡܢܕܪܫ ܡܢ ܕܐܗܐ ܕܘܟܐ ܐܚܢܢ ܝܘܬܪܢܐ ܫܩܠܚ. ܘܡܚܐ ܒܬ ܐܙܠܚܢ ܚܕ، ܐܝܬܠܢ ܚܕ ܕܘܟܐ ܕtennis، ܐܕܝܐ ܬܡܐ ܐܝܬܠܢ ܡܠܦܢ̈ܐ ܘܝܠܘܦ̈ܐ ܟܕ ܬܡܐ ܒܝܠܦܐ ܝܢܐ. ܟܐ ܡܨܢ ܬܢܢ ܓܘ ܝܘܡܐ ܓܘ ܦܘܐ ܦܪ̈ܝܫܐ ܦܪ̈ܝܫܐ ܟܕ ܒܐܬܝܐ ܝܢܐ. ܝܥܢܝ ܡܢ ܢܙܪܬ ܫܢ̈ܐ ܗܐ. ܗܪ ܓܘ team ܕfootball ܙܘܕܐ ܡܢ 100 ܕܐܢܝ ܝܠ̈ܐ ܙܥܘܪ̈ܐ ܡܛܒܝ ܓܘ ܝܘܡܐ. ܓܘ ܦܘܐ ܕvolleyball، ܓܘ ܦܘܐ ܕbasketball، basketball ܒܠܟܐ ܕܗܘܝ ܠܢ ܩܘܪܒܐ ܠ30، 35 ܓܢܝܗܝ ܝܠ̈ܐ ܘܗܪ ܗܕܟ 30، 35 ܓܢܝܗܝ ܒܢܬ̈ܐ. ܓܘ ܦܘܐ ܕvolleyball ܕܗܘܝ ܠܢ ܚܕ ܩܘܪܒܐ ܠ20، 22 ܓܢܝܗܝ ܩܕ ܝܢܐ ܒܐܬܝܐ ܠܐܟܐ ܛܒܠܐ. ܐܗܐ ܕܘܟܐ ܪܒܐ ܫܘܠܘܓ ܟܘܝܢܝ، ܐܕܝܘܡ ܩܕ ܝܠܗ تعطيل ܚܘܒ ܠܝܬܠܢ، ܣܒܒ تعطيل ܝܠܗ، ܡܕܪܫܝܬܢ ܕܐ تعطيل ܝܢܐ ܓܘ ܕܐܗܐ ܐܬܪܐ. ܐܝܢܐ ܡܐܟܐ ܩܕ ܒܪܚܫܚ ܒܬ ܐܙܠܚܢ ܥܠ ܐܕܝܐ ܥܠ ܐܪܥܐ ܕtennis. ܓܘ tennis ܕܐ ܐܝܬܠܢ ܚܕܟܡܐ ܝܠܘܦ̈ܐ ܘܡܠܦܢܢ، ܡܠܦܢܢ ܡܘܚܒܐ ܕܐܕܝܐ ܚܢܕܡ ܡܠܦܢܢ ܡܝܩܪܐ ܐܪܕܚܠܐ. ܐܢܕܪܢܝܟ ܢܓܪܝܢ، ܚܕ ܕܩܝܩܐ ܙܚܡܬ ܠܐ ܝܐ ܡܢܣ ܐܢܕ ܩܘܪܒܢܘܟ. ܫܠܡܐ ܥܠܘܟܘܢ، ܕܐܟܝ ܝܬܘܢ، ܨܦܝܝ ܝܬܘܢ؟ ܕܐܟܝ ܝܬܘܢ؟ ܡܚܠܬܐ، ܩܢ ܐܫܟܢܘ. ܥܙܝܙܝ ܗܘܝܬ ܗܘܐ. ܕܐܟܝ ܝܬܘܢ ܥܙܝܙ، ܨܦܝܝ ܝܬܘܢ؟ ܡܝܩܪܐ ܘܠܘܕܝܐ ܟܐ ܒܝܕܥܝܐ ܝܬܘܢ ܐܚܪܢܐ. ܐܗܐ ܕܐ ܐܪܥܐ ܕtennis ܕܝܢ ܝܠܗ ܒܣܝܡܐ. ܚܢܕܡ ܡܠܦܢܢ ܡܘܚܒܐ ܘܪܒܐ ܡܝܘܩܪܐ ܕܡܠܬܢ، مهندس ܐܢܕܪܢܝܟ ܢܓܪܝܢ، ܩܕ ܪܒܐ ܪܒܐ ܐܝܩܪܐ ܐܝܬܠܢ ܩܬܗ ܘܗܝܪܢܐ ܘܣܢܕܢܐ ܕܐܗܐ ܡܘܬܒܐ ܝܠܗ. ܘܗܡܫܢܝܢ ܓܘ ܫܘܠܢܐ ܕܡܠܬܝܘܬܐ، ܓܘ ܫܘܠܢܐ ܕܐܬܠܝܛܘܬܐ، ܓܘ ܫܘܠܢܐ ܕܙܪܙܬܐ ܘܡܙܪܙܬܐ، ܓܘ ܟܠ ܫܘܠܢܐ ܩܕ ܝܢ ܗܝܪܢܐ ܘܣܢܕܢܐ. ܐܝܢܐ ܚܢܕܡ ܡܠܦܢܐ ܪܒܐ ܨܦܝܝ ܝܠܗ. ܪܒܐ ܒܣܝܡܐ. ܐܚܢܢ ܕܝܢܐ ܕܡܢܬܐ ܐܝܬܠܢ ܡܢ ܟܠܘܟܘܢ، ܐܚܢܘܟܘܢ ܗܝܪܢܐ، ܐܚܢܘܟܘܢ ܐܣܟܪܝ، ܐܚܢܘܟܘܢ ܝܬܘܢ، ܣܪܢܓܢ ܫܘܠܐ ܐܣܝܐ ܐܚܢܘܟܘܢ ܥܒܕܬܘܢ، ܐܚܢܢ ܗܪ ܡܢ ܕܦܢܐ، ܡܢ ܡܪܙܐ ܚܕ ܩܘܠܐ ܒܫܘܪܐ ܩܐ ܕܝܘܟܘܢ ܣܢܕܚ، ܚܕ ܫܘܠܐ ܓܘܪܐ ܝܠܗ ܥܒܝܕܐ ܩܬܘܟܘܢ. ܐܚܬܘܢ ܒܘܬ ܓܢܘܟܘܢ ܗܡܙܡܝܡܘܢ. ܐܢܐ ܐܢܕܘ ܢܓܪܝܢ ܝܘܢ، ܫܘܠܝ مهندس ساختمان ܝܠܗ، شركات ܐܝܬܠܝ، ܫܘܠܢ دولتي ܟܐ ܕܒܩܚ. ܐܕܝܐ نسبةً ܚܕ ܒܨܝܪܐ ܝܢܐ ܫܘܠܢ دولتي. ܓܘ ܫܘܠ ساختمان ܝܘܢ ܡܪܕܐ. ܡܢܙܘܢ، ܐܪܕܚܠܐ ܥܙܝܙܝ، ܐܚܬܘܢ، ܗܘ ܡܢܕܝ ܕܩܕ ܐܢܐ ܒܝܕܥܝܐ ܝܘܢ ܘܒܬܟܪܐ ܝܘܢ، ܐܗܐ ܐܪܥܐ ܒܗܝܪܬܐ ܕܝܘܟܘܢ ܘܚܕܟܡܐ ܝܠ̈ܐ ܗܝܪܢܐ ܩܕ ܒܝܢܐ ܐܗܐ ܐܪܥܐ ܕtennis ܙܘܪܙܘܬܘܢ ܠܐܟܐ، ܝܥܢܝ ܓܘܪܒܐ ܝܬܘܢ ܩܕ ܗܘܝ ܠܘܟܘܢ ܝܠܘܦ̈ܐ ܘܛܠܝܒܐ ܝܬܘܢ ܗܡܫܐ ܡܢ ܝܠܢ ܒܢܬܢ ܩܕ ܐܬܝ ܘܠܐܟܐ ܗܘܝ ܛܠܢܐ. ܟܐ ܡܨܝܬܘܢ ܠܐܟܐ ܬܢܝܬܘܢ ܟܡܐ ܫܢ̈ܐ ܝܠܗ ܐܪܥܐ ܙܪܙܬܐ ܝܠܗ، ܒܡܘܕܝ ܦܨܠܐ ܚܡܘܝܐ ܝܬܘܢ ܘܒܡܘܕܝ ܟܢܝܘܬܐ ܐܢܝ ܝܠܘܦ̈ܢ ܠܐܟܐ ܒܐܬܝܐ ܝܢܐ ܘܒܝܠܦܐ ܝܢܐ؟ ܚܕ ܡܘܙܘܪ، ܐܗܐ ܐܪܐ تقريباً 24 ܫܢ̈ܐ ܡܢ ܩܕܡ ܐܕܝܐ، ܒܠܟܐ 25 ܫܢ̈ܐ ܡܢ ܩܕܡ ܐܕܝܐ. ܚܕ ܐܕܝܐ ܬܠܬܐ ܐܪܒܥܐ ܓܢܝ̈ܐ ܝܘܚ ܗܘܐ، ܥܠܩܡܢܕ ܝܘܚ ܗܘܐ ܩܕ ܗܢܝ ܫܘܠܐ، ܥܕܢܐ ܕܙܝܠ ܝܘܚ ܗܘܐ، ܠܐ ܝܘܚ ܗܘܐ ܚܕܟܐ ܫܢ̈ܐ ܠܐ ܗܘܐ. ܐܝܬܐ ܝܠܐ ܡܘܕܝ ܥܠ تصميم ܕܒܝܩ ܠܢ ܩܕ ܐܪܐ ܐܬܚ ܙܪܙܚ ܒܙܘܙ̈ܐ ܓܢܢ، ܗܝ ܥܕܢܐ ܗܝܪܚ ܩܐ ܡܘܬܒܐ، بالآخرة ܐܪܐ ܕܠܐܟܐ ܗܘܝܐ، ܩܕ ܗܡ ܝܠܐ ܕܡܘܬܒܐ استفادة ܥܒܕܝ، ܗܡ ܐܚܢܢ استفادة ܥܒܕܚ ܡܢܗ. ܘܗܪ ܡܢ ܕܗܝ ܥܕܢܐ ܗܪ ܐܗܐ ܐܪܐ ܦܝܫܬ ܠܗ ܘܪܒܐ ܨܦܝܝ، ܪܒܐ ܨܦܝܝ استفادة ܥܒܝܕܢܐ ܡܢܗ. ܐܪܙܢ ܒܘܙܘܪ، ܝܠܐ ܕܩܕ ܡܚܐ ܦܠܝܛܢܐ. ܡܪܝ، ܝܠܐ ܕܩܕ ܡܚܐ ܕܠܝܦܢܐ ܘܦܠܝܛܢܐ، ܒܬ ܗܘܝ ܒܠܟܐ 50، 60 ܓܢܝ̈ܐ، ܗܠ ܕܐܕܝܐ ܐܚܢܢ ܛܠܢܐ ܒܝܢ ܝܠܗ، ܪܒܐ ܨܦܝܝ ܛܠܢܐ ܒܝܢ ܝܠܗ. ܦܠܝܛܐ ܚܝܫܢܐ، ܙܘܡܠܐ ܪܘܒܪܬ ܝܕܓܪ ܐܝܬ ܗܘܐ ܠܢ ܐܚܢܢ ܠܐܟܐ، ܩܕ ܡܠܦܢܐ ܗܘܐ ܠܐܟܐ ܪܒܐ ܫܘܠܘܩ ܫܘܝܐ ܗܘܐ، ܕܘܫܬܐ ܣܢ، ܕܘܫܬܐ ܠܝܬ ܗܘܐ، ܝܥܢܝ، ܗܡܫܐ ܦܠܫܐ ܫܝ ܗܘܐ ܩܕ ܡܝ ܒܛܒܠ ܡܝ ܠܐ ܛܒܠ، ܠܕܗܝ ܣܥܬ خاص. ܡܕܘܢܐ نجاریان ܝܠܗ ܩܕ قهرمان کشور ܗܘܝܬ ܠܗ، ܚܪܬܐ ܟܡܐ ܫܢ̈ܐ ܒܫܢ̈ܐ جزو تیم ملی ܕܐܝܪܢ ܗܘܝܬ ܠܗ، ܐܪܙܢ ܒܘܙܘܪ، ܬܠܬܐ ܓܗ̈ܐ ܓܘ Fed Cup ܫܘܪܟܬ ܠܗ، من طرف دولت ܕܐܝܪܢ، ܘتنها بازیکن ܝܠܗ ܩܕ ܓܘ ܛܠܝܬܗ حریفܗ ܒܘܫܪܬ ܠܗ ܠܒܠܠܗ، ܓܘ ܗܢܐ آخرین بار ܩܕ ܓܘ ܨܝܢ ܛܘܒܠ ܠܗܘܢ، ܓܘ شنزن ܨܝܢ ܛܘܒܠ ܠܗܘܢ، ܪܒܐ ܨܦܝܝ ܛܠܝܬܗ ܛܘܒܠܬ ܠܗ ܩܐ ܐܬܪܢ. ܗܠܒܬ، ܐܗܐ ܡܢܕܝ ܡܕܟܪܢ ܩܕ ܡܕܘܢܐ نجاریان ܝܠܗ ܒܪܬܐ ܕܐܪܕܟܠܐ مهندس نجاریان، ܘܓܢܗ ܕܐ ܝܠܗ ܚܕ ܡܢܕܝ ܥܒܘܕܐ ܩܕ ܓܘ ܦܐܘܐ ܕܐܬܠܝܛܘܬܐ، ܓܘ ܐܢ ܕܫܘܠܛܢܐ ܘܡܕܡܕܝܬܐ، ܐܝܟ ܚܕ ܡܫܬܐܠܢܐ ܝܠܗ ܓܘ ܦܐܘܐ ܕܐܬܠܝܛܘܬܐ، ܓܘ إدارة ورزش ܩܕ ܐܡܪܚ. ܐܝܢ ܐܝܬ ܠܗ ܬܡܐ ܡܫܬܐܠܢܘܬܐ ܓܘ هيئة ܕܬܢܝܣ، ܓܢܗ ܕܐ، ܚܢܝܡܗ ܕܐ، ܘܗܪ ܗܕܐ ܒܪܬܗ ܩܕ ܐܕܝܐ ܚܘܒ ܟܘܝܬܐ ܝܠܗ ܓܘ ܐܡܪܝܟܐ ܝܠܗ، ܪܒܐ ܒܫܡܚ ܡܢ ܕܗܝ نظر ܩܕ ܡܚܐ ܦܪܝܫܬܐ ܝܠܗ، ܐܝܢܐ ܪܒܐ ܒܚܕܝܐ ܩܕ ܬܡܐ ܕܐ ܡܢܬܝܢܬܐ ܝܠܗ، ܗܪ ܗܕܐ ܓܘ ܕܐܗܐ ܦܐܘܐ ܪܒܐ فعال ܝܠܗ. ܗܘܝܬܘܢ ܒܣܝܡ̈ܐ ܐܪܕܟܠܐ ܓܢ، ܪܒܐ ܪܒܐ ܗܘܝܬܘܢ ܒܣܝܡ̈ܐ ܩܐ ܟܠ ܦܘܠܚܢܢܘܟܘܢ ܫܦܝܪ̈ܐ ܩܕ ܗܠ ܐܕܝܐ ܡܢ ܡܘܬܒܐ ܡܘܝܕܠܐ ܥܒܝܕܝܬܘܢ، ܘܓܢܘܟ ܘܟܠܦܬܘܟ، ܐܠܗܐ ܝܗܒܠܘܟܘܢ ܚܝ̈ܐ ܒܪ̈ܝܟܐ ܘܒܘܪ̈ܟܬܐ ܓܘ ܒܝܬܘܟܘܢ. ܒܣܝܡܐ ܪܒܐ. ܡܢܬܐ ܡܢ ܟܠܘܟܘܢ ܩܕ ܐܗܐ فرصة ܝܗܒܐ ܠܘܟܘܢ ܒܘܫܪܢ بالآخرة، ܚܕ ܡܢ ܐܪ̈ܐ ܬܢܝܣ ܠܐܟܐ ܗܡܙܡܬܐ ܗܘܝܐ ܘܡܕܥܝܚ ܠܗܘܢ ܝܠ̈ܐ ܕܝܢ. ܒܣܝܡܐ. ܐܚܬܘܢ ܕܗܘܝܬܘܢ ܒܣܝܡ̈ܐ.